ܫܠܡܐ ܠܘܟܘܢ ܦܪ̈ܓܢܐ ܡܝܩܪ̈ܐ. ܡܢ ܚܕܐ ܫܢܬܐ ܫܘܪܐ ܠܗ ܦܘܠܚܢܐ ܡܫܘܬܦܐ ܒܝܢ ܓܒܢ ܣܝܣܝܐ ܘܫܘܬܐܣܢ ܐܘܡܬܢܝ̈ܐ ܓܘ ܥܝܪܩ. ܘܢܩܠܐ ܩܕܡܝܬܐ ܓܡܝܥ ܠܗܘܢ ܓܒܢ ܬܚܘܬ ܚܕ ܐܬܐ ܘܬܚܘܬ ܚܕ ܢܝܫܐ، ܐܝܡܢ ܕܒܪܐ ܠܗ ܟܘܢܫܐ ܕܛܘܟܣ̈ܐ ܘܓܒ̈ܐ ܣܝܣܝ̈ܐ ܟܠܕܝ̈ܐ ܣܘܪ̈ܝܝܐ ܐܬܘܪ̈ܝܐ. ܕܐܟܝ ܡܛܝܡܢܚ ܠܗ ܐܗܐ ܡܙܠܬܐ ܕܣܕܝܪܘܬܐ ܘܦܘܠܚܢܐ ܡܫܘܬܦܐ ܒܬܪ ܚܕܐ ܫܢܬܐ، ܘܡܘܕܝ ܗܘܐ ܥܣܩܘܝܬ̈ܐ ܘܐܝܟܐ ܗܘܐ ܩܛܪ̈ܐ، ܡܘܕܝ ܝܠܗ ܢܝܫܐ ܕܟܘܢܫܐ ܡܢ ܩܪܝܬܐ ܠܠܘܡܕܐ ܐܘܡܬܢܝܐ ܓܘܢܝܐ ܓܘ ܟܢܘܫܝܐ ܐܚܪܝܐ؟ ܡܢܝ ܐܝܬ ܗܘܐ ܠܗ ܐܝܕܐ ܓܘ ܡܣܩܝܬ̈ܐ ܘܩܛܪ̈ܐ ܐܚܪ̈ܝܐ ܕܩܘܡ ܠܗܘܢ ܓܘ ܙܟܘ ܘܣܡܝܠܐ؟ ܡܘܕܝ ܝܠܗ ܫܪܪܐ ܚܕܪ ܩܛܪܐ ܒܝܢ ܥܕܬܐ ܟܠܕܝܬܐ ܘܚܕܟܡܐ ܡܢ ܫܘܬܐܣܢ ܣܝܣܝ̈ܐ ܘܬܘܕܝܬܢܝ̈ܐ ܥܠ ܙܒܘܬܐ ܕديوان الأوقاف ܕܡܫܝܚܝ̈ܐ ܓܘ ܥܝܪܩ؟ ܐܢܐ ܫܘܐܠ̈ܐ ܘܫܘܐܠ̈ܐ ܐܚܪ̈ܢܐ ܒܬ ܡܢܣܚ ܕܝܗܒܚ ܦܘܢܝܐ ܐܠܝܗܝ ܓܘ ܕܐܗܐ ܚܘܪܙܐ ܣܘܕܝܐ. ܐܝܢܐ ܫܒܘܩܘܢ ܩܕܡܝܬܐ ܡܩܪܒܢ ܩܐ ܕܝܘܟܘܢ ܐܪ̈ܚܐ ܡܝܩܪ̈ܐ ܕܐܗܐ ܬܟܪܙܬܐ. ܥܡܝ ܐܝܬܢ ܡܝܩܪܐ ܝܠܕܐ ܡܪܘܓܠ ܐܘܢ ܕܝܠܗ ܡܫܬܐܠܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܦܢܝܬܐ ܕܣܟܢܕܝܢܒܝܐ، ܘܡܝܩܪܐ ܨܒܪܝ ܝܫܘܥ ܕܝܠܗ ܗܕܡܐ ܓܘ ܡܘܬܒܐ ܥܡܡܝܐ ܟܠܕܝܐ ܣܘܪܝܝܐ ܐܬܘܪܝܐ. ܒܫܝܢܐ ܒܝܘܟܘܢ ܐܪ̈ܚܐ ܡܝܩܪ̈ܐ. ܒܫܝܢܐ ܓܢܘܟ، ܒܣܝܡܐ ܪܒܐ. ܫܪܚ ܒܘܬ ܒܘܩܪܐ ܚܕ ܓܘ ܡܩܕܡܢܘܬܐ ܡܘܕܟܪܝ، ܒܥܝܚ ܒܬܪ ܚܕܐ ܫܢܬܐ ܡܢ ܦܘܠܚܢܐ ܡܫܘܬܦܐ ܒܝܢ ܓܒܢ ܣܝܣܝܐ، ܪܒܝ ܨܒܪܝ ܡܫܪܚ ܡܢ ܓܒܘܟ. ܕܐܟܝ ܒܛܝܡܢܬ ܠܗ ܐܗܐ ܡܙܠܬܐ ܕܡܗܘܐ ܘܫܩܠܐ ܘܦܘܠܚܢܐ ܡܫܘܬܦܐ ܒܝܢ ܓܒܢ ܣܝܣܝܐ؟ ܩܡ ܟܠ ܡܢܕܝ، ܫܠܡܐ ܠܚܙܝܢ̈ܐ ܡܝܩܪ̈ܐ ܕAssyria TV، ܘܫܠܡܐ ܐܠܘܟܘܢ ܐܝܟ ܡܩܪܒܢ̈ܐ ܕܚܘܪܙܐ ܘܦܠܚ̈ܐ ܕAssyria TV. ܠܒܘܩܪܘܟ ܒܘܬ ܕܐܟܝ ܡܛܝܡܢܚ ܠܗ ܝܗܒܚ ܛܝܡܐ ܩܐ ܦܘܠܚܢܐ ܕܐܗܐ ܣܕܝܪܘܬܐ ܕܫܘܬܐܣ̈ܐ ܘܓܒ̈ܐ ܕܝܢ، ܛܘܟܣ̈ܐ ܕܒܢܝ̈ ܥܡܢ ܓܘ ܐܬܪܐ ܕܥܝܪܩ. ܐܝܢ ܟܦܫܬܐ ܕܐܢܝ ܓܒ̈ܐ ܒܓܢܗ ܝܠܗ ܚܕ ܦܠܛܐ. ܡܢ ܫܪܝܬܐ ܐܝܡܢ ܕܝܬܒ ܠܗܘܢ، ܟܦܫ ܠܗܘܢ ܩܐ ܓܗܐ ܩܕܡܝܬܐ، ܗܕܟܐ ܫܘܬܐܣ̈ܐ ܩܘܪܒܐ ܕ14، 15 ܓܒ̈ܐ ܘܫܘܬܐܣ̈ܐ ܕܒܢܝ̈ ܥܡܢ، ܐܬܝ ܡܘܕܠܐ ܘܕܪܫܝ ܒܘܬ ܨܒܘܬܐ ܕܥܡܢ، ܦܪܡܝܬܐ ܕܐܘܕܠܐ، ܘܬܚܡܢܬܐ ܒܣܢܝܩܘܬܐ، ܝܥܢܝ ܐܗܐ ܐܬܐ ܠܗ ܡܢ ܒܬܪ ܣܢܝܩܘܬܐ، ܡܢ ܒܬܪ ܐܝܩܘܬܐ، ܡܢ ܒܬܪ ܓܕܫܐ ܕܩܘܡ ܠܗܝ، ܐܗܐ ܒܓܢܗ ܝܠܗ ܚܕ ܦܐܪܐ. ܝܥܢܝ ܚܕ ܦܠܛܐ ܛܒܐ ܝܠܗ، ܗܕ ܝܬܒ ܠܗܘܢ ܡܘܕܠܐ. ܐܝܢܐ ܚܪܬܐ ܒܐܬܚ ܠܦܐܪ̈ܐ ܣܥܘܪܬܢܝܐ، ܝܥܢܝ عملية، ܡܘ ܥܒܕ ܠܗܘܢ، ܝܕܥܢ ܪܒܐ ܓܡܥܝܬ̈ܐ ܗܘܐ ܠܗܘܢ، ܟܦܫܝܬ̈ܐ ܟܦܫ ܠܗܘܢ، ܐܢܝ ܓܒ̈ܐ ܕܪܫ ܠܗܘܢ ܥܡ ܐܘܕܠܐ ܠܩܛܪ̈ܐ، ܐܢ ܗܘܐ ܠܗܘܢ ܚܕܟܡܐ ܓܕܫ̈ܐ، ܕܪܝܫܝ ܠܗܘܢ ܒܡܠܝܘܬܐ ܥܡ ܐܘܕܠܐ، ܘܐܝܬ ܗܘܐ ܠܗܘܢ ܩܛܥܝܬ̈ܐ ܩܕ ܡܘ ܥܒܕܝ ܦܣܘܥܝܬ̈ܐ. ܐܝܢܐ ܐܢܐ ܚܫܒܢ ܗܠ ܗܕܝܐ ܠܝܬ ܠܗܘܢ ܗܘ ܚܝܠܐ ܩܕ ܒܫܩܠܝ ܦܣܘܥܝܬ̈ܐ ܣܥܘܪܬܢܝ̈ܐ عملية ܡܢ ܓܒܐ ܐܚܪܢܐ ܕܝܢܐ ܒܛܠܒܐ ܡܢܗ. ܐܢ ܕܝܠܗ ܫܘܠܛܢܐ ܩܢܛܪܘܢܝܐ، ܐܢ ܕܝܠܗ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ. ܝܥܢܝ ܡܢ ܬܡܐ ܝܠܗ ܩܛܪܐ، ܠܐ ܝܠܗ ܡܢ ܟܣܠܢ. ܐܚܢܢ ܓܒ̈ܐ ܕܝܢ ܟܠܗ ܝܬܝܒܐ ܝܢܐ ܒܚܕ ܩܠܐ، ܒܚܕ ܡܡܠܠܐ، ܕܝܢܐ ܚܘܝܕܐ ܡܡܠܠܐ، ܘܒܥܘܝܬ̈ܐ ܚܘܝܕܐ ܝܢܐ، ܒܛܠܒܐ ܝܢܐ ܐܢܝ ܡܛܠܒ̈ܐ، ܐܝܢܐ ܡܡܛܘܝܐ ܝܢܐ، ܐܝܢܐ ܦܠܛܐ ܠܐ ܝܠܗ ܗܘܝܐ ܗܠ ܗܕܝܐ، ܣܒܒ ܩܛܪܐ ܕܐܬܪܐ ܕܥܝܪܩ ܒܘܫ ܓܘܪܐ ܝܢܐ ܡܢ ܬܚܡܢܝ ܒܘܬ ܩܛܪܐ ܕܝܢ ܘܙܕܩܐ ܕܝܢ ܘܗܩܘܝܬܢ. ܐܘܦܢ ܐܚܢܢ ܐܝܬܠܢ ܗܩܘܬܐ ܒܘܫ ܡܢ ܟܠ ܡܢܕܝ ܐܚܪܢܐ. ܐܢܐ ܬܚܡܢܬܝ ܐܗܐ ܝܠܗ ܝܥܢܝ. ܫܡܥܢ ܬܚܡܢܬܐ ܕܪܒܝ ܝܠܕܐ. ܗܠܒܬ ܡܢܕܝ ܩܕܡܝܐ ܡܩܪܘܒܚ ܬܘܕܝܬܐ ܘܩܘܒܠܛܝܒܘܬܐ ܩܐ ܦܪܣ ܚܙܘܐ ܕAssyria TV، ܕܡܩܪܘܒ ܠܗ ܙܡܝܢܘܬܐ ܕܐܬܚ ܗܕܪܚ ܠܐܟܐ ܡܚܙܚ ܪܥܝܢܐ ܕܓܒ̈ܢ ܘܫܘܬܐܣܢ ܘܣܝܥܬܐ ܕܣܕܝܪܘܬܐ ܕܓܒ̈ܐ ܕܝܢ ܘܣܝܥܬܐ ܕܟܘܢܫܐ ܕܓܒ̈ܐ. ܒܫܪܪܐ، ܝܥܢܝ، ܐܝܬܠܝ ܗܝܒܝ ܡܢܕܝ ܩܕܡܝܐ، ܐܗܐ ܦܪܣ ܚܙܘܐ ܫܩܠܐ ܚܕ ܫܘܦܐ ܓܘ ܡܫܬܚܐ ܕܝܘܕܥܐ في ساحة إعلام ܒܢܝ̈ ܐܘܡܬܢ. ܒܣܝܡܐ ܪܒܝ. ܚܕ ܡܢܕܝ ܐܢܢܩܝܬܐ ܝܠܗ. بالنسبة ܡܪܬ ܡܘܕܝ ܥܒܕ ܠܗ ܗܠ ܗܕܝܐ، ܐܝܟ ܕܡܘܩܪܒ ܠܗ ܪܒܝ ܨܒܪܝ، ܝܥܢܝ، ܗܝܟ ܡܢܕܝ، ܡܨܝ ܠܗܘܢ ܚܝܕܝ ܠܗ ܣܘܕܐ ܦܘܠܝܛܝܩܝܐ ܕܝܗ، توحيد الخطاب السياسي. ܐܝܐ ܩܕܡܬܐ ܠܝܬ ܗܘܐ. ܐܝܐ ܢܘܩܙܐ ܪܒܐ ܐܢܢܩܝܐ ܝܗܘܐ. ܣܘܕܐ ܦܘܠܝܛܝܩܝܐ ܕܝܗ ܩܡ ܚܝܕܝ ܠܗ، ܘܚܪܬܐ ܐܢ ܒܥܘܝܬ̈ܐ ܕܝܗܘܐ ܩܕܡܬܐ ܝܗܘܐ ܦܪܝܫܐ، ܚܕܟܡܐ ܛܠܒܐ ܝܗܘܐ ܫܘܠܛܢܐ ܝܬܢܝܐ، ܚܕܟܡܐ إدارة محلية، ܚܕܟܡܐ ܡܢܗ، ܒܣ ܒܬܪ ܕܟܦܫ ܠܗ ܠܐܘܕܠܐ، ܒܥܘܝܬ̈ܐ ܕܝܗ ܡܢܕܪܫ ܗܡ ܦܝܫ ܠܗܘܢ ܚܘܝܕܐ. ܒܥܘܝܬ̈ܐ ܕܝܗ ܝܠܗ ܕܐܝܟ ܕܝܕܥܝܬܘܢ ܫܘܠܛܢܐ ܝܬܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܓܘ ܓܪܒܝܐ ܕܥܝܪܩ، ܘܫܬܐܣܬܐ ܕܚܕ ܗܘܦܪܟܝܐ ܓܘ ܫܠܘܐ ܕܢܝܢܘܐ، ܓܘ ܕܫܬܐ ܕܢܝܢܘܐ، تأسيس محافظة في سهل نينوى. ܐܢܐ ܝܢܐ ܒܥܘܝ̈ܬܐ ܚܘܝܕܐ ܝܢܐ ܐܠܢ ܟܠ، ܚܘܝܕܐ ܝܢܐ ܐܠ ܕܐܢܐ ܢܝܫ̈ܐ ܒܥܘܝ̈ܬܐ ܟܠ ܓܒ̈ܐ. ܐܚܟܝ ܗܠܒܬ ܪܒܐ ܐܢܫ̈ܐ ܒܩܘܪܐ ܝܢܐ ܐܡܪܐ ܩܡܘܕܝ ܣܘܥܪܢܐܝܬ ܠܐ ܝܢܐ ܡܨܝܐ ܩܛܦܐ ܦܐܪܐ ܕܐܘܐ ܥܠ ܐܪܥܐ، ܟܘܢܫܐ ܥܠ ܐܪܥܐ. ܗܠܒܬ، ܝܥܢܝ ܫܬܐܣܬܐ ܕܗܘܦܪܟܝܐ ܕܐܟܝ ܕܐܡܪܚ. ܠܐ ܝܠܗ ܗܕܟ ܦܫܝܛܬܐ، ܝܥܢܝ ܠܐ ܝܠܗ ܚܕ ܡܢܕܝ ܡܘܬܒܐ ܓܘ ܚܕ محل ܙܒܘܢܐ، ܐܙܠܚ ܙܒܢܚ ܠܗ ܘܦܪܩ ܠܗ ܐܚܟܝ. ܝܠܗ ܚܕ ܟܘܬܫܐ ܦܘܠܝܛܝܩܝܐ، ܝܠܗ ܚܕ ܥܡܠܝܬܐ ܦܘܠܝܛܝܩܝܬܐ ܒܓܪܫܐ ܥܕܢܐ. ܩܡܘܕܝ ܒܓܪܫܐ ܥܕܢܐ؟ ܣܒܒ ܡܢܕܝ ܩܕܡܝܐ بالنسبة ܫܬܐܣܬܐ ܕمحافظة ܐܡܪܚ ܠܗ، ܗܘܦܪܟܝܐ ܚܕܬܐ. ܓܘ ܕܫܬܐ، ܩܐ ܛܘܦܣܐ، قانون تشكيل المحافظات ܐܝܬ ܗܘܐ ܥܕܢܐ ܕܨܕܡ، ܗܘ ܦܝܫܐ ܝܠܗ ܥܒܝܕܐ إلغاء، ܗܕܝܐ ܠܝܬܢ. ܦܓܪܓ ܫܘܠܛܢܐ ܕܥܝܪܩ ܟܬܒ ܚܕ قانون ܚܕܬܐ ܕܐܟܝ محافظة ܦܝܫܐ ܫܘܬܐܣܬܐ. ܐܘܐ ܝܠܗ ܚܕ ܩܛܪܐ. ܩܛܪܐ ܐܚܪܢܐ، ܐܝܬ ܕܘܟܢ̈ܐ ܐܚܪ̈ܢܐ ܡܢܕܪܫ ܒܥܝ ܐܘܦ ܐܢܝ ܫܬܐܣܝ ܗܘܦܪܟܝܐ، ܬܠܥܦܪ، ܛܠܒܐ ܝܢܐ ܕܝܠܗ ܣܓܝܘܬܐ ܬܘܪܟܡܢ، ܙܘܒܝܪ، ܣܓܝܘܬܐ ܝܠܗ ܣܢܐ ܢܦܝܠܬܐ ܝܠܗ ܓܘ ܚܕ منطقة شيعية، ܐܘܦ ܐܝܐ ܒܥܝ تشكيل محافظة ܥܒܕܐ ܝܠܗ. ܦܐ ܐܝܬ، ܝܥܢܝ ܠܐ ܝܘܚ ܒܣ ܐܚܢܝ. ܦܐ تشكيل محافظة ܠܐ ܝܠܗ. ܘܡܢܕܝ ܐܚܪܢܐ ܐܝܬܢ، ܗܝ ܐܪܥܐ ܕܛܠܒܐ ܐܠܗ ܫܬܐܣܬܐ ܕܗܘܦܪܟܝܐ، تشكيل محافظة، تأسيس محافظة، ܝܠܗ ܢܦܝܠܬܐ ܓܘ ܐܪ̈ܥܬܐ ܐܝܬ ܟܘܬܫܐ ܐܠܗ، ܝܥܢܝ أراضي متنازعة، ܝܥܢܝ منطقة متنازعة ܝܠܗ. ܐܝܬܠܢ ܢܘܩܙܐ ܐܚܪܢܐ، ܐܝܬ ܡܨܬ ܐܡܪܬ ܠܗ، ܣܒܒ ܟܘܬܫܐ ܦܘܠܝܛܝܩܝܐ ܐܝܬܢ ܒܝܢ ܓܒ̈ܐ ܕܝܠܗ ܗܘܝܐ، ܪܒܐ ܓܗ̈ܐ ܒܗܘܝ ܒܠܟܐ ܕܠܐ ܝܠܗ ܪܚܩܐ، ܒܗܘܝ مساومات. ܒܝܠ ܓܒ̈ܐ، ܒܝܠ ܓܢܝܗܝ. ܠܐ ܓܒ̈ܐ ܕܝܢ. ܓܒ̈ܐ ܕܝܢܐ ܓܘ عملية سياسية ܓܘ عراق. ܠܐ ܝܠܗ ܪܚܩܐ ܚܕ ܚܕ ܓܗܐ ܗܘܐ الحساب مطالب ܕܝܢ. ܐܘܦ ܙܕܘܥܬܐ ܡܢ ܕܐܘܐ ܡܢܕܝ ܐܝܬܢ. ܐܢܐ ܐܟܐ ܒܥܝܢ ܒܩܪܢ، ܐܬܝ ܒܚܝܪܬܘܟ ܚܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܝܟܐ ܝܗܘܐ ܗܘ ܢܘܩܙܐ، ܝܥܢܝ ܗܝ ܕܘܟܬܐ ܠܐ ܗܘܐ ܠܢ ܢܨܝܚܐ ܓܘ ܕܝܗ، فشلنا ܬܡܐ ܓܘ ܕܐܝܐ تجربة، ܐܘ ܢܣܝܘܢܐ ܕܚܕ ܫܢܬܐ ܡܢ ܦܘܠܚܢܐ. ܐܝܟܐ ܒܘܫ ܪܒܐ ܠܐ ܡܨܝ ܠܢ ܡܚܝܕ ܠܢ ܪܥܝܢܢ ܘܦܠܚ ܠܢ ܡܢ ܐܘܚܕܕܐ؟ ܕܘܙܘܬܐ ܗܠ ܐܕܝܐ ܠܝܬ ܚܕ ܡܢܕܝ ܒܪܝܐ، ܝܥܢܝ ܠܐ ܝܘܚ ܡܨܝ ܚܘܝܕܐ. ܒܕܐܢܐ مطالب ܟܠܢ ܚܘܝܕܐ ܝܘܚ، ܝܥܢܝ ܠܝܬܠܢ ܩܛܪܐ. ܘܩܐ ܒܘܬ ܗܕܟܐ ܓܒ̈ܐ ܕܝܢ ܟܠܗ ܡܚܕܕܐ ܚܝܫܐ ܝܢܐ ܬܦܝܩܐ ܒܟܠܗ كتل سياسية، ܟܘܬܠܝܬ̈ܐ ܦܘܠܝܛܝܩܝ̈ܐ، كتل سياسية ܕܝܢܐ ܓܘ عراق، ܘܒܚܫܒܢ ܩܪܝ ܗܘܐ ܠܘܟܘܢ ܓܘ internet، ܩܪܝ ܚܕ ܐܝܬ ܡܚܙܘܝܐ ܡܢ ܡܢܝ ܝܗܘܐ ܬܦܝܩܐ. ܟܠܗ ܡܚܙܘܝܐ ܝܗܘܐ، ܝܥܢܝ، ܐܢܝ ܗܙܪ ܝܢܐ ܩܕ ܫܬܐܣܝ ܚܕ ܗܘܦܪܟܝܐ. ܗܠܒܬ ܗܘܦܪܟܝܐ ܐܚܢܝ ܛܠܒܐ ܝܘܚ، ܪܒܐ ܓܠܛܝ ܚܫܒܝ ܠܐܣ̈ܐ ܐܘܡܬܢܝ̈ܐ، ܠܐ، ܠܐܣ̈ܐ ܐܘܡܬܢܝ̈ܐ ܝܢܐ مخالف للدستور العراقي، ܓܪܓ ܗܘܐ ܠܐܣ̈ܐ جغرافية، على أسس جغرافية. لأن ܐܡܪܐ دستور العراق ܐܡܪܐ ممنوع تشكيل أي محافظة على أسس طائفية ودينية وقومية، على أسس جغرافية. ܘܐܚܢܝ ܕܘܙ الأسس جغرافية، الأسس جغرافية، لأن ܥܒܪܐ ܝܢܐ ܡܢܢ ܥܪ̈ܒܝܐ ܕܐܝܬ ܬܡܐ، ܝܙܝܕܝ̈ܐ ܕܐܝܬ ܬܡܐ، ܩܘܪ̈ܕܝܐ ܕܐܝܬ ܬܡܐ، ܘܫܒܟ ܕܐܝܬ ܬܡܐ، ܐܚܢܝ ܡܢܗ. ܦܐ أسس جغرافية ܗܘܝܐ ܝܠܗ. ܚܠܛܐ ܒܣ ܒܥܝܢ ܬܢܢ ܚܕ ܡܢܕܝ ܐܚܪܢܐ، ܩܕܡܬܐ، ܟܠ ܚܕ ܝܥܒܕ ܗܘܐ ܪܫܝܬܐ ܐܬܘܪܝܬܐ ܩܐ ܓܢܗ، ܐܘ ܝܥܒܕ ܗܘܐ ܝܘܡܐ ܕܣܗܕ̈ܐ ܩܐ ܓܢܗ. ܗܕܝܐ ܡܨܚ ܐܡܪܚ ܒܘܫ ܚܘܝܕ ܠܗ، ܐܘܦܢ ܠܐ ܝܠܗ ܚܘܝܕܬܐ ܓܡܝܪܐܝܬ تماماً. ܐܝܢܐ ܡܢܕܪܫ ܒܘܫ ܨܦܝܝ ܝܠܗ ܡܢ ܩܕܡ ܕܐܝܬ ܗܘܐ ܐܗܐ ܣܕܝܪܘܬܐ ܕܓܒ̈ܐ ܘܫܘܬܐܣ̈ܐ ܕܝܢ. ܐܗܐ ܡܢܕܝ. ܐܝܢܐ ܒܘܬ ܩܛܪ̈ܐ ܡܐܟ ܕܐܡܝܪܗ ܪܒܝ ܝܠܕܐ، ܝܥܢܝ ܩܛܪ̈ܐ ܐܝܬܢ ܩܛܪ̈ܐ، ܘܐܢܬ ܒܘܩܪܘܟ ܕܐ ܐܝܬܢ ܚܕܟܡܐ ܗܡܫܐ ܒܥܝ، ܝܥܢܝ ܝܘܬܪܢܐ ܩܢܘܡܝܐ، ܝܥܢܝ شخصي، ܐܘ ܠܐ شخصي ܐܝܟ ܦܪܨܘܦܐ، ܓܒܝܐ، ܓܒܝܐ ܡܨܬ ܐܡܪܬ. ܝܥܢܝ ܬܚܡܘܢܐ ܝܢܐ ܒܘܬ ܓܒܐ ܕܝܗܝ، ܗܢܝܢܐ ܓܒܝܐ، ܒܘܫ ܡܢ ܗܢܝܢܐ ܐܘܡܬܢܝܐ. ܐܘ ܐܝܬܢ ܓܒܢ̈ܐ ܐܚܪ̈ܢܐ ܒܚܠܨܐ ܝܢܐ ܠܕܗܘ ܓܒܐ، ܩܕ ܥܒܕ ܡܢܕܝܢ̈ܐ ܒܕܪ ܡܢ ܢܝܫܐ ܕܐܗܐ ܣܕܝܪܘܬܐ ܘܕܐܗܐ تنسيق. ܠܐ ܝܠܗ ܚܝܪܐ ܓܘ ܨܒܝܢܐ ܕܝܗ، ܝܥܢܝ، ܐܗܐ، ܓܗܐ ܐܢܐ ܠܐܟܐ ܒܥܝܢ ܐܬܢ ܐܘ ܒܩܪܢ ܚܕ ܒܘܩܪܐ، ܒܥܝܢ ܡܢ ܬܪܘܬܢܘܟܘܢ ܩܒܠܝܬܘܢ ܫܘܐܠܝ ܒܕܝܡܘܩܪܛܝܘܬܐ ܘܝܗܒܝܬܘܢ ܦܘܢܝܐ ܩܐ ܕܝܝ. ܐܢ ܝܢܐ ܓܒ̈ܐ، ܚܕܟܡܐ ܡܢ ܓܒ̈ܐ ܕܝܢ ܝܢܐ ܡܣܪܐ بأطراف العملية السياسية ܓܘ عراق. ܝܥܢܝ، ܐܢܐ ܠܐ ܒܥܝܢ ܝܗܒܢ ܫܘܡܗ̈ܐ ܘܠܐ ܒܥܝܢ ܐܡܪܢ ܡܢܝ. ܐܝܢܐ ܐܝܬܢ ܓܒ̈ܐ سياسية ܓܘ عراق ܝܢܐ ܡܣܪܐ بأجندات، ܝܢ ܒܚܝܠܐ إقليمية. ܟܡܐ ܚܝܪܐ ܝܠܗ ܐܘܢ ܓܒܐ، ܝܢ ܟܡܐ ܚܝܪܐ، ܟܡܐ ܡܢܬܝܢܐ ܒܬ ܗܘܐ ܗܘ ܦܘܠܚܢܐ ܡܫܘܬܦܝܐ ܚܘܫ ܐܡܪܚ ܒܝܢ ܓܒ̈ܐ ܙܐ. ܪܒܝ ܨܒܪܝ. ܝܐ، ܐܗܐ ܡܢܕܝ ܠܐ ܝܠܗ ܢܘܟܪܝܐ، ܝܥܢܝ، ܐܗܐ ܡܢܕܝ ܐܝܬܢ. ܓܒ̈ܐ ܐܝܬܠܢ، ܓܒ̈ܐ ܐܝܬܠܗܘܢ ܝܣܘܪ̈ܐ ܚܝܠܢ̈ܐ ܡܢ ܫܘܬܐܣ̈ܐ ܘܓܒ̈ܐ ܘܡܨܬ ܐܡܪܬ ܫܘܠܛܢ̈ܐ ܐܩܠܝܡܝ̈ܐ، ܐܘ ܕܘܟܬܢܝ̈ܐ حتى ܗܘܝ ܕعراق، ܝܥܢܝ، ܐܡܪܚ ܡܢ ܐܩܠܝܡܐ ܕܟܘܪܕܣܬܢ، ܐܝܬܢ ܓܒ̈ܐ ܐܝܬܠܗܘܢ ܝܣܘܪ̈ܐ ܚܝܠܢ̈ܐ ܡܢ ܐܩܠܝܡܐ ܕܟܘܪܕܣܬܢ ܘܡܢ ܓܒ̈ܐ ܟܘܪܕܣܬܢܝ̈ܐ، ܘܦܠܚܐ ܝܢܐ ܡܘܕܠܐ، ܐܝܢܐ ܢܝܫܐ، ܐܝܡܢ ܕܗܘܐ ܢܝܫܐ ܐܘܡܬܢܝܐ ܩܐ ܒܢܝ̈ ܥܡܢ، ܠܝܬܢ ܚܕ ܚܪܒܝܘܬܐ ܓܘܗ. ܐܝܢܐ ܐܢ ܗܘܐ ܢܝܫܐ ܦܠܚܐ ܝܢܐ ܩܐ ܩܘܪܕܝܐ ܐܘܦ ܐܢܝ، ܚܘܒ ܐܙܠܝ ܦܠܚܝ ܩܐ ܩܘܪܕܝܐ، ܝܥܢܝ، ܐܢܝ ܠܐ ܝܢܐ ܚܫܝܒܐ ܠܐܘܡܬܢ، ܝܥܢܝ. ܐܢܐ ܗܕܟܐ ܐܝ ܬܚܡܢܬܝ ܝܠܗ. ܒܣ ܐܢܐ ܓܒ̈ܐ ܕܝܢܐ ܥܒܝܪܐ ܓܘ ܟܘܢܫܐ ܕܓܒ̈ܐ، ܐܢܐ خلال ܕܝܢ ܩܪܝܐ ܒܘܝܢܐ ܕܝܗ، ܪܥܝܢܐ ܕܝܗ، ܚܙܝܐ ܝܘܢ ܩܕ ܟܠܗ ܝܢܐ ܣܘܙܓܪ̈ܐ. ܝܥܢܝ، ܠܐ ܝܢܐ ܥܒܕܐ ܪܒܐ ܐܝܐ أجندة ܕܢܘܟܪܝܐ ܟܪ ܐܠܗ. ܝܥܢܝ، ܡܬܘܒܐ ܝܢܐ مصلحة القومية ܩܕܡܝܬܐ. ܐܝܢܝ ܓܒ̈ܐ ܐܢ ܕܝܢܐ ܓܘ ܟܘܢܫܐ. ܝܥܢܝ، ܗܕܟܐ ܝܘܢ ܚܙܝܐ ܘܐܘܐ ܝܠܗ ܚܕ ܡܢܕܝ ܡܚܕܝܢܐ ܕܘܙܘܬܐ. ܣܒܒ ܡܘܒܝܢܐ خلال ܫܢܬܐ، ܝܥܢܝ، ܪܒܐ ܡܢܕܝܢ̈ܐ ܥܒܕ ܠܢ، ܓܒ̈ܐ ܓܪܝܫܐ ܢܕܪܢܐ ܐܠܗ ܒܠܟܐ ܠܐ ܝܗܘܐ ܠܚܝܡܐ ܡܢ أجندة ܢܘܟܪܝܐ ܫܒܒܢ. ܐܝܢܐ ܐܬܐ ܠܗ ܓܘ ܚܘܪܙܐ، ܓܘ ܬܚܪܙܬܐ، ܓܘ برنامج. ܦܚܙܐ ܠܝ. ܒܣ ܐܝܬ ܡܢܕܝܢ̈ܐ ܠܝܬ ܠܗ ܝܘܚ ܡܘܢܬܝܐ، ܒܣ ܒܥܝܐ ܝܠܗ ܥܕܢܐ ܩܐ ܛܘܦܣܐ. ܐܝܟ ܚܝܬܐ ܕܐܬܐ. ܝܥܢܝ ܚܝܬܐ ܕܐܬܐ ܐܘܦ ܐܘܐ ܚܕ ܩܛܪܐ ܝܠܗ. ܗܠ ܐܕܝܐ، ܐܝܬ ܓܒ̈ܐ ܐܝܡܢ ܦܠܚܝ ܐܬܘܬ̈ܐ ܦܪ̈ܝܫܐ. ܐܝܬܠܢ ܬܠܬܐ ܐܬܘܬ̈ܐ ܦܪ̈ܝܫܐ ܕܝܢܐ ܡܦܠܘܚܐ ܗܪ ܓܘ داخل ܟܘܢܫܐ ܕܓܒ̈ܐ. ܝܥܢܝ، ܐܘܦ ܐܝܐ ܚܕ ܗܢܐ ܝܠܗ. ܝܥܢܝ ܒܥܝܐ ܝܠܗ، ܐܘܦ ܐܝܐ ܚܕ ܩܛܪܐ ܝܠܗ. ܝܥܢܝ ܓܪܓ ܐܬܚ ܣܙܓܘܪܐ ܗܘܝ ܠܢ ܚܕ ܐܬܐ. ܒܕܗܝ ܕܐܟܝ. ܪܒܝ ܝܠܗ ܐܢܐ ܒܥܝܢ ܡܐܟ ܕܐܡܪܝ ܡܘܓܪܝ ܩܐ ܪܒܝ ܨܒܪܝ، ܗܪ ܐܬܝ ܒܥܝܢ ܒܩܪܢ، ܗܪ ܝܗܒܬ ܠܝ ܚܕ ܦܘܢܝܐ ܡܢܕܪܫ. ܐܝܢܝ ܝܢܐ ܐܝ ܕܘܟܬܐ ܕܒܘܫ ܪܒܐ ܡܘܢܬܝܐ ܝܘܚ، ܪܒܝ ܨܒܪܝ ܐܡܝܪܗ ܩܕ ܙܘܝܚܐ ܕ1 ܒܢܝܣܢ ܚܝܕܐ ܠܢ، ܐܝܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܐܢܐ ܒܕܘܙܘܬܐ ܢܩܠܢ ܠܘܟܘܢ نبض الشارع ܡܐܟ ܕܐܡܪܝ. ܐܝܬ ܗܘܐ أريحية ܪܒܐ ܓܘ شارع الآشوري السرياني الكلداني ܓܘ ܕܘܢܝܐ، ܐܝܡܢ ܕܚܙܐ ܠܢ ܚܕ ܙܘܝܚܐ ܕ1 ܒܢܝܣܢ ܐܝܐ ܫܢܬܐ. ܒܣ ܐܬܝ ܟܣܠܘܟ ܡܘܕܝ ܝܗܘܐ ܗܘ، ܐܝ محطة ܒܘܫ ܒܗܪܢܬܐ ܓܘ ܕܐܝܐ ܡܬܚܐ ܕܚܕ ܫܢܬܐ ܡܢ ܦܘܠܚܢܐ ܡܫܘܬܦܐ؟ ܐܢܐ، ܝܥܢܝ، ܗܘ محطة ܒܘܫ ܡܚܕܝܢܬܐ، ܕܐܟܝ ܐܡܝܪܝ ܩܐܠܘܟ، ܗܘ ܡܢܕܝ ܒܘܫ ܕܝܠܗ ܥܠܝܐ ܓܘ ܦܘܠܝܛܝܩܝ، ܝܠܗ الخطاب السياسي، والخطاب السياسي ܝܠܗ موحد، ܝܥܢܝ ܐܘܐ ܡܢܕܝܢ̈ܐ. ܒܣ ܐܝܬ ܡܢܕܝܢ̈ܐ ܐܚܪ̈ܢܐ، ܒܠܟܐ ܙܥܘܪ̈ܐ ܝܢܐ، ܒܣ أثري ܠܚܘܝܕܐ ܕܐܘܡܬܐ، ܐܝܟ ܐܬܐ ܕܐܡܝܪܝ، ܗܠ ܕܐ ܣܘܙܓܪܐ ܠܝܬܢ ܫܢܬܐ ܐܬܘܪܝܬܐ. ܗܡܐ، ܗܠ ܕܐ ܥܒܕܚ ܗܘܐ 6761، ܗܕܐ ܦܠܛ ܠܗ 6700، 333، 330 ܫܢ̈ܐ ܐܚܪ̈ܢܐ ܙܝܕ ܠܗ. ܦܐܢܐ ܟܠܗ ܒܥܝܐ ܠܗܘܢ ܕܘܪܫܐ ܠܕܗܘ ܡܢܕܝ. ܐܚܟܝ ܐܝܬ ܡܢܕܝܢ̈ܐ ܣܘܙܓܪܐ ܝܘܚ، ܩܐ ܛܘܦܣܐ 1 ܒܢܝܣܢ ܟܠܢ ܣܘܙܓܪܐ ܝܘܚ، ܝܠܗ 1 ܒܢܝܣܢ. ܠܐ ܝܠܗ 2 ܒܢܝܣܢ. ܠܕܐܘܐ ܣܘܙܓܪܐ ܝܘܚ. ܟܠܗ ܝܠܗ 1 ܒܢܝܣܢ. ܘܠܐ ܝܠܗ 12 ܒܢܝܣܢ. ܠܐ ܝܠܗ 12 ܒܢܝܣܢ. ܝܘܡܐ ܕܡܘܠܕܐ ܙܘܕܐ. ܪܒܝ ܨܒܪܝ. ܐܘܐ ܟܘܢܫܐ ܕܓܒ̈ܐ ܘܐܘܐ ܦܘܠܚܢܐ ܡܫܘܬܦܐ، ܗܠ ܝܠܗ ܚܕ، ܐܪܐ ܝܠܗ ܚܕ حاجة ملحة، ܒܥܪܒܝ ܒܐܡܪܢ، ܗܠ ܝܠܗ ܚܕ حاجة، ܐܘ ܩܐ ܡܘܕܝ؟ ܐܢܐ ܐܡܪܢ ܝܠܗ ܣܢܝܩܘܬܐ ܐܠܨܝܬܐ، ܝܥܢܝ حاجة ضرورية ܩܐ ܒܢܝ̈ ܥܡܢ ܕܐܝܬ ܗܘܐ ܐܢܝ ܟܡܐ ܙܒܢ̈ܐ ܘܕܪ̈ܐ، ܗܝܟ ܥܕܢܐ ܠܐ ܝܘܚ ܗܘܐ ܚܘܝܕܐ. ܠܝܬ ܗܘܐ ܠܢ ܚܕ ܡܡܠܠܐ، ܠܝܬ ܗܘܐ ܠܢ ܚܕ ܢܝܫܐ، ܠܝܬ ܗܘܐ ܠܢ، ܠܐ ܝܕܥܚ ܗܘܐ ܡܘ ܒܥܝܚ ܗܘܐ. ܝܥܢܝ ܟܠ ܓܒܐ ܒܥܝ ܗܘܐ ܗܪ ܗܘ ܡܢܕܝ، ܐܝܢܐ ܒܚܕ ܐܘܪܚܐ ܐܚܪܬܐ، ܒܐܘܪܚܐ ܕܓܢܗ ܒܥܝ ܗܘܐ ܠܗ. ܟܠܢ ܙܡܪܚ ܗܘܐ ܒܐܘܡܬܢܝܘܬܐ ܘܒܐܬܪܐ ܘܒܠܐ ܝܕܥܢ ܡܘܕܝ، ܐܝܢܐ ܐܘܪܚܐ ܕܡܛܝܬܐ ܠܕܐܢܝ ܢܝܫ̈ܐ ܠܐ ܝܗܘܐ ܬܪܝܨܬܐ، ܠܐ ܝܗܘܐ ܡܚܘܝܕܬܐ. ܗܕܝܐ ܝܕܥ ܠܢ ܡܘ ܒܥܝܚ. ܗܕܝܐ ܐܝܬܢ ܒܥܝܚ ܚܡܝܬܐ ܕܐܝܬܘܬܢ، ܩܕܡܝܬܐ، ܐܘ ܡܢܕܝ ܒܘܫ ܐܠܨܝܐ ܡܢ ܟܠ ܡܢܕܝ ܝܠܗ ܓܘ ܐܬܪܐ ܕܐܒܗ̈ܬܢ. ܕܬܪܝ ܝܠܗ ܗܘܐ ܠܢ ܚܕܐ ܦܢܝܬܐ ܩܕ ܡܨܚ ܡܦܠܚܚ ܐܢܝ ܙܕܩ̈ܐ ܕܗܘܝ ܠܢ ܬܡܐ، ܡܫܘܫܛܚ، ܝܥܢܝ ܐܘܡܬܢܝܘܬܢ ܬܡܐ، ܡܢ ܠܫܢܐ، ܡܢ ܡܪܕܘܬܐ، ܡܢ ܝܘܪܬܢܐ، ܡܢ ܐܢܝ ܡܢܕܝܢ̈ܐ ܟܠܗ ܓܪܓ ܗܘܝ ܠܢ ܚܕܐ ܕܘܟܬܐ، ܒܛܠܒܐ ܝܘܚ ܐܗܐ ܡܢܕܝ. ܐܢܝ ܡܢܕܝܢ̈ܐ ܢܘܩܙ̈ܐ ܒܗܪܢܐ ܝܢܐ ܓܘ ܡܙܠܬܐ ܕܐܗܐ ܚܘܝܕܐ. ܐܝܢܐ ܐܝܬܢ ܡܢܕܝܢ̈ܐ ܐܚܪ̈ܢܐ ܗܕ ܠܐ ܝܢܐ ܒܫܒܩܢ ܩܕ ܗܘܚ ܡܚܘܝܕܐ. ܐܝܬܢ، ܝܥܢܝ ܗܡܫܐ ܝܗܘܐ ܚܕܟܡܐ ܦܠܝܛܐ، ܦܠܛܝ ܡܢ ܐܘܪܚܐ. ܘܡܚܪܒܝ، ܘܡܚܪܒܬܐ ܪܒܐ ܦܫܝܛܐ ܝܠܗ ܝܥܢܝ. ܦܐ ܣܢܝܩܘܬܐ ܐܠܨܝܬܐ ܩܐ ܕܐܗܐ ܟܘܢܫܐ ܝܗܘܐ ܩܕ ܡܛܚ ܠܢܝܫܢ، ܐܝܡܢ ܕܗܘܐ ܠܢ ܡܡܠܠܐ ܡܚܘܝܕܐ، ܐܝܡܢ ܕܚܙܐ ܠܢ ܡܢ ܒܕܪ ܐܚܢܢ ܝܘܚ ܡܚܘܝܕܐ. ܐܝܡܢ ܕܐܙܠܚ ܛܠܒܚ ܒܥܘܝ̈ܬܐ ܟܠܢ ܡܘܕܠܐ، ܠܐ ܐܢܐ ܐܙܠܢ ܐܝܟ ܨܒܪܝ ܛܠܒܢ ܚܕܟܡܐ ܙܕܩ̈ܐ، ܐܬܢ ܐܙܠܬ ܐܡܪܬ ܠܐ، ܐܢܐ ܠܐ ܝܢܐ، ܐܢܐ ܒܥܝܢ ܚܕ ܡܢܕܝ ܐܚܪܢܐ، ܐܘ ܐܢܐ ܠܐ ܝܢܐ ܕܘܙ، ܐܢܐ ܝܘܢ ܕܘܙ. ܚܫܒܐ ܗܘܝܐ ܒܘܫ ܥܠܝܐ، ܚܫܒܐ ܗܘܝܐ ܒܘܫ ܬܚܬܝܐ. ممكن ܗܕܟܐ ܕܗܘܐ. ܝܥܢܝ ܟܠ ܚܕ ܐܝܬܠܗ أجندة ܕܓܢܗ، ܐܝܬܢ ܚܕܟܡܐ ܡܢ ܕܐܢܝ ܫܘܬܐܣ̈ܐ ܕܐܝܬܠܢ ܕܠܐ ܝܢܐ، خاصة ܕܥܒܝܪܗܘܢ ܘܦܠܝܛ ܠܗܘܢ ܐܘ ܠܐ ܝܢܐ ܥܒܝܪ̈ܐ ܓܘ ܕܐܗܐ ܡܙܠܬܐ. ܐܗܐ ܡܢܕܝ ܐܝܬܢ، ܝܥܢܝ ܠܐ ܠܝܬܢ، ܐܝܬܢ. ܝܥܢܝ ܐܝܬܢ ܐܢܫ̈ܐ ܛܠܒܝ ܙܕܩ̈ܐ ܐܚܪ̈ܢܐ، ܝܥܢܝ. ܪܒܝ ܨܒܪܝ، ܡܫܛܚܐ ܕܦܘܠܚܢܐ ܕܐܗܐ ܟܘܢܫܐ ܕܓܒ̈ܐ ܝܠܗ ܐܚܟܝ عراق؟ ܠܐ، ܐܢܐ ܐܡܪܘܟ ܝܘܢ ܐܗܐ، ܝܥܢܝ ܚܕ ܡܢܕܝ ܐܚܪܢܐ ܡܘܢܫܝ ܠܝ ܡܕܟܪܢܗ ܡܢ ܒܘܩܪܘܟ ܩܕܡܝܐ ܝܗܘܐ ܐܗܐ ܣܕܝܪܘܬܐ، ܝܥܢܝ تنسيق ܕܐܢܝ ܓܒ̈ܐ ܘܫܘܬܐܣ̈ܐ ܕܒܢܝ̈ ܥܡܢ، ܗܘܐ ܠܗ ܐܘܦ ܠܒܕܪ ܡܢ ܐܬܪܐ. ܝܥܢܝ ܐܕܝܐ ܓܘ ܣܘܝܕ ܐܚܢܢ ܐܝܬܠܢ ܐܗܐ ܫܘܬܐܣܐ ܕܓܒ̈ܐ ܘܫܘܬܐܣ̈ܐ ܦܘܠܝܛܝܩܝ̈ܐ ܠܐܟܐ، ܐܝܬܠܢ ܩܘܪܒܐ ܕܬܫܥܐ ܓܒ̈ܐ ܘܫܘܬܐܣ̈ܐ ܝܬܒܚ ܡܘܕܠܐ، ܟܦܫܝܬܐ ܘܝܥܒܕܚ ܡܢܕܝܢ̈ܐ ܥܒܕܘܝܬ̈ܐ ܒܥܝܚ ܥܒܕܚ ܡܘܕܠܐ ܚܕܬܐ ܝܠܗ ܗܠܒܬ ܐܘܐ، ܐܝܢܐ ܒܐܡܪܝܟܐ ܐܝܬܢ، ܒܐܘܣܬܪܠܝܐ ܐܝܬܢ، ܒܕܘܟܢ̈ܐ ܐܚܪ̈ܢܐ ܐܝܬܢ ܐܗܐ ܣܕܝܪܘܬܐ ܗܕܝܐ. ܝܥܢܝ ܐܘܐ ܝܠܗ ܚܕ ܡܢܕܝ ܠܐ ܐܚܟܝ ܓܘ ܐܬܪܐ. ܐܝܢܐ ܐܬܪܐ ܝܠܗ ܫܪܫܐ. ܝܥܢܝ ܐܚܢܢ ܝܙܚ ܒܬܪ ܐܬܪܐ ܡܘ ܒܥܐ، ܒܢܝ̈ ܥܡܢ ܓܘ ܐܬܪܐ ܡܘ ܒܥܐ، ܙܕܩܢ ܓܘ ܐܬܪܐ ܝܢܐ، ܝܥܢܝ ܒܙܘܕܐ. ܐܝܢܐ ܠܐܟܐ ܐܚܢܢ ܓܪܓ ܗܝܪܚ ܒܢܝ̈ ܥܡܢ ܠܐܟܐ. ܪܒܝ ܨܒܪܝ، ܒܠܟܐ ܒܘܩܪܝ ܗܕܟܐ ܝܗܘܐ، ܒܫܩܠܐ ܝܬܘܢ ܨܒܘܝܬ̈ܐ ܕܝܢܐ ܐܚܟܝ ܡܨܪ̈ܐ ܒܐܬܪܐ ܕعراق؟ ܝܥܢܝ ܪܒܝ ܝܠܗ ܒܩܪ ܡܢܘܟ. ܐܗܐ، ܐܘܐ ܒܘܩܪܘܟ، ܐܘܟܝ، ܝܐ، ܐܚܢܢ ܕܘܙܘܬܐ ܡܢ ܓܘ، ܝܥܢܝ ܒܕܘܙܘܬܐ ܒܥܝܢ ܐܢ ܡܕܟܪܢ ܡܫܛܚܐ ܕܣܘܪܝܐ، ܠܐ ܝܬܘܢ ܫܩܝܠܐ ܗܝܟ ܚܕ ܟܠܝܬܐ ܓܠܝܬܐ ܩܪܝܚܬܐ ܩܐ ܣܢܕܬܐ ܕܡܛܟܣܬܐ ܐܬܘܪܝܬܐ ܕܝܠܗ ܐܝܢ ܬܡܐ ܓܘ ܣܘܪܝܐ ܕܝܠܗ ܐܝܢ ܚܕ ܗܕܡܬܐ ܡܢܢ ܝܠܗ، ܓܘ ܡܛܟܣܬܐ ܝܠܗ ܡܢܢ. ܦܟܠܝܬܐ ܝܠܗ، ܡܛܟܣܬܐ ܟܡܐ ܝܠܗ ܥܒܕܬܐ ܩܕ ܡܚܙܝܐ ܠܗ ܐܗܐ ܨܒܘܬܐ، ܣܒܒ ܐܚܢܢ ܡܘܕܥܢܘܬܐ ܕܝܢ ܝܠܗ ܗܝ ܡܘܕܥܢܘܬܐ ܕܒܫܩܠܘܟ ܡܢ ܫܒܝܠܐ ܕܝܘܕܥܐ. ܐܝܢܐ ܡܛܟܣܬܐ ܐܢ ܛܠܒܐ ܡܢܢ، ܝܥܢܝ ܐܢ ܛܠܒܐ ܡܢܢ ܫܪܟܚ، ܐܡܪܚ ܬܓܠܝܬܐ ܥܒܕܝ، ܐܚܢܢ ܓܪܓ ܗܘܚ ܥܡܗ. ܝܥܢܝ ܐܗܐ، لأن ܐܗܐ ܫܘܐܠܐ ܝܠܗ ܕܒܢܝ̈ ܥܡܢ، ܝܠܗ ܕܚܕ ܣܗܡܐ ܡܢܢ. ܝܥܢܝ ܠܐ ܝܠܗ ܚܕ ܢܘܟܪܝܐ ܒܛܠܒܐ ܡܢܝ. ܝܥܢܝ ܐܢܐ ܚܫܒܢ ܗܕܟܐ ܝܠܗ. ܒܥܝܢ ܒܩܪܢ ܡܢ ܪܒܝ ܝܠܕܐ، ܒܥܝܢ ܥܒܕܢ إحراج ܒܘܩܪܐ. ܪܒܝ ܝܠܕܐ، ܐܪܐ ܝܠܗ ܗܕܟܐ ܦܫܝܛܐܝܬ ܡܐܟ ܕܐܡܝܪܐ ܪܒܝ ܨܒܪܝ، ܒܣ ܝܢ ܐܝܬܢ ܟܠܝܬܐ ܓܘ ܟܘܢܫܐ ܕܓܒ̈ܐ ܠܐ ܒܥܝܬ ܥܒܪܝ ܓܘ ܡܫܛܚܐ ܕܣܘܪܝܐ، ܣܒܒ ܝܠܗ ܚܕ ܨܒܘܬܐ ܪܒܐ ܫܚܝܢܬܐ. ܕܘܙܘܬܐ ܐܡ ܓܘܒܬ ܠܝ. ܠܐ، ܝܐ ܕܐܟܝ، ܠܐ ܝܠܗ ܩܨܬ ܟܠܝܬܐ، ܝܥܢܝ ܠܝܬ ܟܠܝܬܐ. ܐܚܟܝ ܗܕܝܐ ܐܘܐ ܟܘܢܫܐ ܕܓܒ̈ܐ ܦܝܫܠܗ ܫܘܬܐܣܐ ܒܝܪܚܐ ܕ1، ܘܣܘܙܓܪܗ ܠܚܕܟܡܐ ܒܥܘܝܬ̈ܐ. ܗܝ ܥܕܢܐ ܓܘ ܣܘܪܝܐ ܠܝܬ ܗܘܐ ܬܓܠܝܬܐ. ܬܓܠܝܬܐ ܠܝܬ ܗܘܐ. وضع ܝܗܘܐ، ܠܐ، ܠܝܬ ܗܘܐ، وضع ܝܗܘܐ مستقر، ܘܐܝܐ ܘܠܐ ܝܗܘܐ ܡܘܬܒܐ ܠܒܠܗ ܕܘܙܘܬܐ ܣܘܪܝܐ. ܘܒܡܛܟܣܬܐ ܐܝܡܢ ܕܝܗܘܐ ܓܘ ܕܐܘܐ ܟܘܢܫܐ، ܠܐ ܝܠܗ ܡܘܩܪܒܬܐ ܚܕ ܡܢܕܝ ܒܘܬ ܐܬܪܐ ܕܣܘܪܝܐ. ܣܒܒ ܠܝܬ ܗܘܐ، ܐܬܪܐ ܝܗܘܐ مستقر. ܦܐ ܐܝܡܢ ܕܐܢܐ ܣܘܙܓܪܗ ܠܕܐܢܐ ܒܥܘܝܬ̈ܐ، ܚܪܬܐ ܗܘܐ ܠܗ 15، ܬܠܬܐ ܫܘܪܐ ܠܗ ܐܘܐ، ܐܢܐ ܬܓܠܝܬܐ ܓܘ ܐܬܪܐ ܕܣܘܪܝܐ. ܩܘܡܐ. ܐܘܐ ܩܘܡܐ ܓܘ ܐܬܪܐ ܕܣܘܪܝܐ. ܦܐ ܗܠ ܐܕܝܐ ܓܘ ܚܘܪܙܐ ܕܝܗ ܠܝܬ ܗܕܟܐ ܡܢܕܝܢ̈ܐ. ܒܣ ܪܒܝ ܝܠܕܐ، ܡܢ 15/3/2011 ܗܠ ܐܕܝܘܡ ܠܐ ܚܙܝܐ ܡܢ ܟܘܢܫܐ ܕܓܒ̈ܐ ܣܝܣܝܐ ܕܝܢ ܕܥܡܢ ܓܘ ܥܝܪܩ ܚܕ ܟܠܝܬܐ ܣܢܘܕܬܐ. ܠܐ، ܠܐ، ܐܝܬ، ܗܘܝܬܐ ܝܠܗ ܟܠܝܬܐ. ܐܝܡܢ ܒܣ ܪܒܐ ܝܢܐ ܚܦܝܛܐ ܗܘܝܐ، ܝܢܐ ܚܓܘܠܐ ܝܥܢܝ. ܠܐ، ܠܐ، ܐܝܡܢ ܕܦܝܫܠܗ ܕܒܝܩܐ ܚܕܟܡܐ ܗܕܡ̈ܐ ܕܣܝܥܬܐ ܩܛܪܢܝܬܐ، 13 ܗܕܡ̈ܐ قياديين. ܚܕ ܒܘܝܢܐ ܦܠܝܛ ܠܗ ܡܢ ܟܘܢܫܐ ܕܓܒ̈ܐ. ܒܘܝܢܐ ܚܓܘܠ ܪܒܐ. ܪܒܐ ܕܒܠܘܡܣܝ ܝܗܘܐ ܪܒܝ ܨܒܪܝ، ܡܘܕܝ ܐܡܪܐ؟ ܕܒܠܘܡܣܝ ܝܗܘܐ، ܠܐ ܝܠܗ ܩܨܬ، ܒܣ ܝܐ ܕܐܟܝ ܣܢܕܬܐ ܝܠܗ. ܣܢܕܬܐ ܝܠܗ، ܝܥܢܝ ܣܢܕܬܐ ܝܠܗ. ܝܥܢܝ ܬܚܡܘܢܘܟ ܒܘܬ ܕܝܘܟܘܢ. ܗܘܝܬܘܢ ܒܣܝܡܐ. ܬܚܡܘܢܘܟ ܒܘܬ ܕܝܘܟܘܢ. ܠܐ، ܐܢܐ، ܝܥܢܝ ܐܢܐ ܒܥܘܬܝ ܝܠܗ ܩܕ ܒܘܫ ܗܘܐ ܣܢܕܬܐ ܩܐ ܒܢܝ̈ ܥܡܢ ܕܝܢܐ ܓܘ ܐܬܪܐ ܕܣܘܪܝܐ. ܘܐܘܐ ܝܠܗ ܡܛܠܒܢ ܕܘܙܘܬܐ. ܐܙܠܚ ܚܕ ܒܘܩܪܐ ܐܚܪܢܐ، ܩܕ ܣܒܒ ܥܕܢܐ ܡܠܝܘܙܐ ܝܠܗ ܩܕ ܡܕܘܚ ܕܪܫܚ ܟܠܝܗܝ ܢܘܩܙ̈ܐ ܕܐܝܬܠܢ. ܟܘܢܫܐ ܕܓܒ̈ܐ ܕܝܢ ܛܪܚ ܠܗ ܚܕ ܬܚܡܢܬܐ، ܚܕ ܪܢܝܐ ܕܪܫ ܠܗ ܐܠܗ ܩܕ ܥܒܕܝ ܚܕ ܠܘܡܕܐ ܓܘܢܝܐ ܪܒܝ ܨܒܪܝ، ܐܘܡܬܢܝܐ. ܡܘܕܝ ܝܠܗ ܐܠܨܝܘܬܐ ܕܐܗܐ ܠܘܡܕܐ ܗܕܝܐ، ܩܡܘܕܝ ܗܕܝܐ؟ ܝܐ، ܐܢܝ ܦܘܠܛ ܠܗܘܢ ܚܕ ܒܘܝܢܐ ܒܘܬ ܕܐܗܐ، ܐܘ ܚܕ ܦܘܣܩܢܐ ܐܝܬ ܠܗܘܢ ܩܕ ܥܒܕܝ ܚܕ ܠܘܡܕܐ ܐܘܡܬܢܝܐ ܩܐ ܡܬܚܐ ܕܐܫܬܐ ܝܪ̈ܚܐ. ܝܥܢܝ ܡܢ ܗܕܝܐ ܠܐܫܬܐ ܝܪ̈ܚܐ ܓܪܓ ܩܛܪܝ ܚܕ ܠܘܡܕܐ. ܐܗܐ ܠܘܡܕܐ ܐܝܬ ܠܗ ܢܝܫܐ ܗܠܒܬ ܐܘܡܬܢܝܐ ܕܪܫܝ ܠܗ ܨܒܘܬܐ، ܘܐܗܐ ܒܬ ܗܘܐ ܗܘ ܠܘܡܕܐ ܩܕܡܝܐ ܗܕ ܟܦܫܝ ܟܠܝܗܝ ܒܢܝ̈ ܐܘܡܬܢ ܡܢ ܟܠܝܗܝ ܓܒ̈ܐ ܘܫܘܬܐܣ̈ܐ ܥܡ ܐܘܕܠܐ. ܝܥܢܝ ܗܠ ܗܕܝܐ ܗܘܝܐ ܝܢܐ ܠܘܡܕ̈ܐ، ܙܘܥܐ ܝܥܒܕ ܩܐ ܓܢܗ ܠܘܡܕܐ ܬܒܝܠܝܐ ܐܡܪܚ ܠܗ، ܘܡܘܬܒܐ ܥܡܡܝܐ ܝܥܒܕ ܠܘܡܕܐ ܩܐ ܓܢܗ، ܘܟܠܕܢܝܐ ܝܥܒܕܝ ܠܘܡܕܐ ܩܐ ܓܢܗ، ܘܗܕܟܐ. ܐܝܢܐ ܐܘܐ ܠܘܡܕܐ ܕܦܐܫ ܩܛܝܪܐ ܗܕܝܐ، ܡܬܚܐ ܕܐܢ ܡܢ ܗܕܝܐ ܠܐܫܬܐ ܝܪ̈ܚܐ، ܐܗܐ ܠܘܡܕܐ ܒܗܘܐ ܐܘܡܬܢܝܐ ܡܢ ܓܘܝܐ ܕܐܬܪܐ، ܡܢ ܘܕܪ ܕܐܬܪܐ. ܘܐܝܬ ܠܝ ܣܒܪܐ ܩܕ ܟܝܕܝ ܡܢ ܣܘܪܝܐ ܓܘ ܕܐܗܐ ܘܡܢ ܬܘܪܟܝܐ ܘܡܢ ܐܝܪܢ. ܝܥܢܝ ܓܪܓ ܐܢ ܒܢܝ̈ ܐܘܡܬܢ ܝܢܐ ܘܟܢܘܫܝܐ ܝܠܗ ܐܘܡܬܢܝܐ، ܠܘܡܕܐ ܝܠܗ ܐܘܡܬܢܝܐ. ܦܐܢܐ ܒܚܫܒܢ ܝܥܢܝ ܐܘܐ ܠܘܡܕܐ ܐܝܬ ܠܗ ܢܝܫܐ ܩܕ ܕܪܫܝ ܨܒܘܬܐ ܕܐܘܡܬܢ ܒܩܐܡ ܘܒܕܥܬܝܕ. ܡܘ ܒܥܝ ܠܢ، ܡܘ ܒܥܝܚ. ܠܝܬܢ ܬܚܘܡܐ، ܠܝܬܢ ܚܛܘܛܐ. ܠܐ، ܠܝܬ ܗܠ ܗܕܝܐ ܠܐ ܝܢܐ ܡܘܬܒܐ، ܝܥܢܝ ܒܚܫܒܢ ܐܝܬܢ ܣܝܥܬܐ ܡܬܐ ܚܘܪܙܐ ܩܐ ܕܐܗܐ ܠܘܡܕܐ. ܪܒܝ ܝܠܕܐ، ܡܘܕܝ ܚܫܒܐ، ܩܡܘܕܝ ܗܕܝܐ ܐܘܐ ܝܥܢܝ ܠܘܡܕܐ ܗܐ، ܗܠܒܬ ܐܢ ܐܚܢܝ ܐܢ ܓܪܫܚ ܠܥܝܪܩ، ܒܚܙܐ ܓܘ ܥܝܪܩ ܩܐ ܟܠܗ ܐܢܐ ܟܬܠܝܬ̈ܐ ܦܘܠܝܛܝܩܝ̈ܐ، تكتلات سياسية ܐܝܬܢ، ܩܐ ܛܘܦܣܐ ܒܚܙܬ ܠܗܘܢ أحزاب الشيعية ܟܠܗ ܥܒܝܕܐ ܝܢܐ تحالف تقريبا ܡܘܕܠܐ. ܒܚܙܬ ܓܘ، إن صح التعبير، المناطق السنية ܓܒܐ ܕܝܗ ܟܠܗ ܥܒܝܪܐ ܝܢܐ ܓܘ ܚܕ تحالف العراقية ܕܝܢܐ ܩܪܝܐ. ܦܐ ܩܘܪܕܝܐ ܐܝܬ ܠܗܘܢ تحالف ܕܓܢܗ، تحالف الكردستاني، ܐܘܦܢ ܐܝܬ ܠܗܘܢ معارضة، ܓܘ تحالف كردستاني، ܓܘ حكومة التغيير، ܐܝܬ ܠܗܘܢ معارضة، ܐܝܢܐ ܗܝ معارضة ܕܝܗ ܝܠܗ من أجل بناء ܐܬܪܗ، إقليم ܕܝܗ، ܒܕܗܝ ܕܐܟܝ، ܠܐ ܝܠܗ من أجل ܡܚܪܒܬܐ ܕإقليم ܕܝܗ. ܦܐ ܐܝܬ ܠܝ ܗܝܒܝ ܐܘܦ ܓܘ ܐܘܡܬܢ ܐܝܡܢ ܕܗܘܝܐ ܚܕ معارضة، ܗܘܝܐ من أجل ܒܢܝܬܐ ܕܡܥܡܪܬܐ ܕܐܘܡܬܐ، ܠܐ ܡܚܪܒܬܐ ܕܐܘܡܬܐ. ܐܝܟ ܕܝܢܐ ܕܐܟܝ ܕܐܡܪܢ ܩܐ ܓܒܐ ܩܘܪܕܝܐ، ܐܝܢܐ من أجل تطوير إقليم ܕܝܗ، ܐܝܬ ܠܗܘܢ معارضة. ܦܟܠ ܐܢܐ ܐܝܬ ܠܗܘܢ تكتلات ܘܐܝܬ ܠܗܘܢ ܚܕ نوع من ܚܘܝܕܐ، ܡܢ ܐܘܝܘܬܐ ܡܘܕܠܐ، تحالفات. ܦܐ ܐܘܦ ܐܚܢܝ ܣܢܝܩܬܐ ܝܠܗ، ܣܒܒ ܓܘ ܐܝܐ عملية ܦܘܠܝܛܝܩܝܬܐ ܓܘ ܥܝܪܩ ܕܘܙܘܬܐ، ܐܠܐ ܗܘܬ ܚܝܠܢܐ ܘܚܘܝܕܐ ܪܒܐ ܥܣܩܐ ܝܠܗ ܫܩܠܬ ܙܕܩ̈ܐ، ܣܒܒ ܐܡܝܪܝ ܠܐ ܝܢܐ ܡܘܬܒܐ ܕܘܟܢ̈ܐ ܙܒܘܢ̈ܐ ܐܙܠ ܙܒܢ ܙܕܩ̈ܐ. ܦܐ ܓܪܓ ܗܘܬ ܚܝܠܢܐ. ܦܐ ܪܒܐ ܣܢܝܩܬܐ ܝܠܗ ܐܠܬܢܐ تحالفات ܥܒܕܚ ܠܗܘܢ. ܦܐ ܐܘܐ ܠܘܡܕܐ ܢܝܫܐ ܕܝܗ ܝܠܗ ܐܘܐ، ܘܗܠ ܕܗܝ ܠܘܡܕܐ ܠܐ ܝܢܐ ܩܪܝܐ ܫܡܗ ܠܘܡܕܐ ܐܘܡܬܢܝܐ ܐܬܘܪܝܐ ܟܠܕܝܐ ܣܘܪܝܝܐ ܥܝܪܩܝܐ. ܐܝܟ ܕܐܡܝܪܗ ܠܐ ܝܢܐ ܡܘܬܒܐ ܬܚܘܡܐ، ܒܠܟܐ ܗܘܝܐ ܙܡܝܢܘܬܐ، ܝܥܢܝ ܟܝܬܐ، دعوة ܩܐ ܫܘܬܐܣ̈ܐ ܘܕܪ ܕܥܝܪܩ. ܐܚܟܝ ܠܐ ܝܢܐ ܡܠܝܘܙܐ، لأن ܡܢܕܝ ܩܕܡܝܐ ܐܝܟܢܝܘܬܐ ܕܐܬܪܐ، وضع العام ܕܐܬܪܐ، ܕܥܝܪܩ، ܠܐ ܝܠܗ ܚܕܟܡܐ مشجع ܩܐ ܕܗܘ ܡܢܕܝ. ܚܙܝܐ ܝܘܬ ܐܘܐ صراعات بين كتل سياسية ܓܘ ܥܝܪܩ ܕܐܝܬܢ، ܐܝܐ ܚܕ، ܘܡܢܕܝ ܬܪܝ، ܗܕܝܐ ܐܘܦ وضع، الوضع الذاتي، ܐܝܟܢܝܘܬܐ ܝܬܝܬܐ ܕܓܢܢ، الذاتي ܠܐ ܝܠܗ ܚܕ ܗܕܟ. ܝܥܢܝ ܚܙܝܐ ܝܘܬ ܒܐܢܐ ܝܘܡܢ̈ܐ ܡܘܕܝ ܒܪܝ ܗܘܐ ܠܗ ܠܚܕ ܩܨܬ ܠܐ ܝܗܘܐ ܪܒܐ ܐܢܝܩܝܬܐ، ܝܥܢܝ ܒܘܝܢ̈ܐ ܡܢ ܕܗܘ ܓܒܐ ܘܡܢ ܕܗܘ ܓܒܐ. ܦܐ ܟܡܐ ܕܗܕܟܐ ܐܝܟܢܝܘܬܐ ܗܘܐ، وضع ܗܘܝ ܠܢ، ܥܣܩܐ ܝܠܗ، صعب ܝܠܗ ܩܛܪܬܐ، انعقاد ܚܕ ܠܘܡܕܐ. ܦܐ ܒܣܦܪܐ ܝܘܚ ܬܚܡܢܬܐ ܒܫܠܐ. ܣܦܪܐ ܝܬܘܢ الربيع العربي ܡܛܐ ܠܓܒܐ ܕܝܢ سياسي ܩܕ ܫܚܠܦ ܚܕ ܡܢܕܝ، ܪܒܝ ܨܒܪܝ، ܓܘܝܗܝ ܒܠܟܐ ܚܕܟܡܐ قيادات ܫܚܠܦܝ، ܐܢܐ قيادات ܝܢܐ ܒܘܣܡܪܐ ܠܟܘܪܣܝܐ. ܚܫܒܐ ܝܘܬ الربيع العربي ܐܘܦ ܐܚܢܝ ܚܕܟܡܐ، ܣܒܒ ܗܡܙܘܡܐ ܪܒܝ ܝܠܕܐ ܒܘܬ معارضة ܘܗܕܟܐ، ܡܘܕܝ ܚܫܒܐ؟ ܐܢܐ ܠܐ ܝܘܢ ܒܚܫܒܐ. ܐܢܐ ܠܐ ܝܘܢ ܒܚܫܒܐ. ܐܕܝܐ ܬܘ ܠܟܘܪܣܝ، ܕܒܝܫܐ ܝܠܗ. ܕܒܝܫܐ ܝܠܗ. ܒܪܓܐ ܝܠܗ ܕܒܝܫܐ، ܒܪܓܐ ܝܠܗ. ܚܫܒܐ ܝܘܬ ܪܒܝ ܨܒܪܝ، الربيع العربي، ܩܘܡܐ ܕܝܢܐ ܗܘܝܐ ܓܘ ܣܘܪܝܐ، ܓܘ ܡܨܪ، ܓܘ ܬܘܢܣ، ܒܬ ܡܝܬܝ ܚܕ ܫܘܚܠܦܐ ܠܗܢܝܢܐ ܕܥܡܐ ܕܝܢ؟ ܐܠܨܝܬܐ ܝܠܗ ܓܪܓ، ܝܥܢܝ ܐܢܫ̈ܐ ܐܝܡܢ ܕܐܬܐ ܠܗ ܓܫܘܩܐ ܡܥܒܕܢܘܬܐ ܕܝܘܕܥܐ ܡܘܕܝ ܝܠܗ. ܝܥܢܝ ܐܢܐ ܐܝܡܢ ܕܐܬܢ تلفزيون ܓܫܩܢ، ممكن ܐܗܐ تلفزيون مأثر ܐܠܝ، ܥܒܕ ܡܥܒܕܢܘܬܐ ܥܠܝ، ܡܢ ܪܒܐ ܓܒܢ̈ܐ، ܚܘܪܙܐ ܕܚܙܢ، ܝܥܢܝ ܠܐ ܝܠܗ بالضرورة ربيع العربي ܐܘ ܩܘܡܐ ܕܐܬܐ ܠܗ ܗܘܝܐ ܓܘ ܐܬܪ̈ܘܬܐ ܥܪܒܝ̈ܐ. ܐܝܢܐ ܟܠ ܚܘܪܙܐ ܓܪܓ ܗܘܐ ܠܗ ܡܥܒܕܢܘܬܐ. ܦܐ ܐܚܢܢ ܐܝܡܢ ܕܝܘܚ ܒܚܙܝܐ ܐܢܐ ܛܒ̈ܐ ܘܐܢܐ ܡܢܕܝܢ̈ܐ ܕܝܢܐ ܗܘܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܥܪܒܝ̈ܐ، ܐܠܨܝܬܐ ܝܠܗ ܓܪܓ ܬܚܡܢܚ ܒܘܬ ܕܝܗܝ. ܐܚܢܢ ܡܘܕܝ ܝܠܗ ܓܪܢ ܓܘ ܕܐܗܐ ܩܨܬ؟ ܐܚܢܢ ܝܘܚ ܚܕ ܣܗܡܐ ܡܢ ܕܐܢܝ ܐܬܪ̈ܘܬܐ. ܩܡܘ ܣܘܪܝܐ، ܠܝܬܢ ܐܬܘܪ̈ܝܐ ܓܘ ܣܘܪܝܐ؟ ܓܘ ܥܝܪܩ ܠܝܬܠܢ ܐܬܘܪ̈ܝܐ، ܓܘ ܕܘܟܢ̈ܐ حتى ܓܘ ܐܝܪܢ، ܝܥܢܝ ܠܐ ܝܠܗ ܫܪܛ ܐܠܐ ܗܘܐ ܐܬܪ̈ܘܬܐ ܥܪܒܝ̈ܐ، ܓܘ ܐܝܪܢ ܕܐ ܐܝܬܢ ܚܕ ܩܘܡܐ ܘܚܕ ܙܘܥܐ ܕܘܠܗ ܒܫܠܐ ܢܝܚܐ ܢܝܚܐ ܢܘܪܐ ܫܠܝܬܐ ܝܥܢܝ. ܝܥܢܝ ܐܢܐ ܡܢܕܝܢ̈ܐ ܓܪܓ، ܝܥܢܝ ܐܚܢܢ ܗܘܐ ܠܢ ܒܠܕܘܬܐ ܒܝܗ، ܓܪܓ ܗܘܐ ܠܢ ܢܣܝܢܐ ܫܩܠܚ ܝܘܬܪܢܐ ܡܢܗ. ܓܪܓ ܗܘܐ ܠܢ ܚܕ ܝܘܬܪܢܐ ܘܬܚܡܢܚ ܩܐ ܓܒܐ ܕܝܢ ܐܡܪܚ ܠܗ، ܥܙܝܙܝ، ܐܢܬ ܬܘܠܘܟ 4 ܫܢ̈ܐ، 8 ܫܢ̈ܐ، 10 ܫܢ̈ܐ، ܚܫܒܢ ܗܕܝܐ ܗܠ ܕܟܘܪܣܝ ܕܝܘܟ ܩܐ ܚܕ ܐܚܪܢܐ، ܐܢܬ ܗܘܬ ܒܣܝܡܐ ܪܒܐ، ܬܘ ܐܝܟ ܡܠܘܟܐ، ܡܠܦ ܩܐ ܕܐܢܝ ܕܐܬܝ ܒܬܪ ܡܢܘܟ، ܡܚܙܝ ܠܗ ܐܘܪ̈ܚܬܐ ܬܪ̈ܝܨܐ، ܐܘ ܡܢܕܝ ܕܠܐ ܡܨܝ ܠܘܟ ܐܢܬ ܥܒܕܬ ܠܗ، ممكن ܚܕ ܐܚܪܢܐ ܥܒܕ ܠܗ. ܐܢܐ ܒܚܫܒܢ ܬܚܡܢܬܐ ܝܥܢܝ ܓܪܓ ܗܕܟܐ ܗܘܝܐ. ܐܚܢܝ ܓܘ ܙܘܥܐ ܐܡܪܢ، ربيع العربي ܓܘ ܓܒܐ ܐܡܪܬ. ربيع عربي ܓܘ ܓܒܐ ܕܝܢ ܐܡܪܚ ܫܩܠܢ ܐܝܟ ܙܘܥܐ. ܐܚܢܝ ܗܠܒܬ، ܣܝܥܬܐ ܩܢܛܪܘܢܝܬܐ ܘܢܛܪ ܪܙܐ ܓܘܢܝܐ، السكرتير العام، ܟܐ ܐܣܩܝ ܒܚܕ ܐܘܪܚܐ ܕܝܡܘܩܪܛܝܬܐ ܕܘܙܘܬܐ، ܓܘܒܝܐ. ܝܥܢܝ ܓܘ ܠܐ ܐܘܐ ܠܘܡܕܐ، ܐܘ ܠܘܡܕܐ ܚܕ ܐܚܪܢܐ، ܝܥܢܝ، ܪܒܝ ܝܘܢܐ ܕܡܣܝܩܐ ܝܠܗ بالتنافس ܡܢ ܚܕ ܦܪܨܘܦܐ ܐܚܪܢܐ بفارق ܬܪܝ ܩܠ̈ܐ ܬܠܬܐ. ܝܥܢܝ، عملية ܒܬ ܓܒܝܬܐ ܐܣܩܝ. ܝܥܢܝ، ܘܐܝܐ ܚܕ ܡܢܕܝ. ܬܪܝ، ܓܘ ܙܘܥܐ ܒܪܝܐ ܝܠܗ سكرتير العام ܫܘܚܠܦܐ ܝܠܗ. ܐܝܢܐ ܒܫܩܠܬ ܠܗ ܓܒܐ ܥܝܪܩܝܐ، سكرتير العام ܕܝܗ ܝܠܗ ܡܢ ܗܘ ܝܘܡܐ ܕܝܠܗ ܫܘܬܐܣܐ ܓܒܐ ܘܗܠ ܐܕܝܐ. ܒܣ ܓܘ ܥܝܪܩ، ܓܘ ܙܘܥܐ، ܩܕܡܬܐ ܝܗܘܐ ܪܒܝ ܢܝܢܘܣ ܦܬܝܘ، ܝܗܘܐ ܢܛܪ ܪܙܐ ܓܘܢܝܐ. ܘܚܪܬܐ ܗܘܐ ܠܗ ܠܘܡܕܐ ܣܩܠܗ ܪܒܝ ܝܥܩܘܒ. ܘܓܘ ܠܘܡܕܐ ܐܚܪܢܐ ܠܐ ܝܠܗ ܪܚܩܐ، ܝܥܢܝ ܡܢ ܓܒܐ ܕܪܒܝ ܝܥܩܘܒ ܐܣܩ، ܡܢ ܓܒܐ ܕܝܘܢܐ ܕܡܟܢܐ ܐܣܩ ܚܕ ܐܚܪܢܐ، ܝܥܢܝ ܣܒܒ ܐܚܢܝ ܐܘܪܚܐ ܕܝܡܘܩܪܛܝܬܐ ܣܩܐ ܝܠܗ، ܗܝܟ ܚܕ ܠܐ ܝܠܗ ܣܝܩܐ ܬܝܒܐ، ܐܘܐ ܟܘܪܣܝ ܕܝܠܗ ܘܩܐ ܐܘܦ ܚܕ ܠܐ ܝܗܒܢ ܠܗ. ܐܚܢܝ ܓܘ ܙܘܥܐ ܠܝܬܠܢ ܕܘܙܘܬܐ ܐܘܐ ܡܢܕܝ. ܗܪ ܒܘܬ ربيع العربي، ربيع عربي ܘܫܘܚܠܦܐ ܕܝܢܐ ܗܘܝܐ ܓܘ ܦܢܝܬܐ ܘܓܘ منطقة ܟܠܗ ܓܘ ܐܩܠܝܡܐ. ܟܡܐ ܕܒܚܫܒܐ ܪܒܝ ܝܠܕܐ ܩܕ ܐܢܐ ܩܘܡ̈ܐ، ܐܢܐ ثورات ܒܬ ܡܝܬܝ ܚܕ بديل ܐܣܠܡܝܐ ܝܢ ܣܘܦܢܝܐ متطرف ܓܘ منطقة؟ بديل ܒܬ ܗܘܐ ܗܕܟܐ ܚܫܒܐ؟ مشكلة ܝܬ ܡܘܕܝ ܓܘ ܐܢܐ أنظمة، ܝܥܢܝ، ܐܝܬ ܗܘܐ ܓܘ ܐܬܪ̈ܘܬܢ، ܝܥܢܝ، معارضة سياسية ܠܝܬ ܗܘܐ. معارضة سياسية ܠܝܬ ܗܘܐ. ܦܐ ܓܒܐ ܦܘܠܝܛܝܩܝܐ ܕܥܪܕ ܗܘܐ ܠܝܬ ܗܘܐ. ܐܝܬ ܗܘܐ ܓܒܐ ܦܘܠܝܛܝܩܝܐ ܕܝܢܐ ܡܢ ܫܘܠܛܢܐ. على أساس ܓܒܐ معارضة ܝܠܗ ܝܢܐ ܡܢ ܫܘܠܛܢܐ، ܠܝܬ ܗܘܐ ܐܘ ܡܢܕܝ. ܦܐ ܡܪܐ ܕܩܡܘܕܝ ܐܣܠܡܝܐ ܩܐ ܛܘܦܣܐ ܓܘ جزائر، ܓܘ ܠܝܒܝܐ ܠܐ ܝܠܗ ܪܚܩܐ ܐܢܝ ܗܘܐ ܓܒܐ ܡܫܠܡܢܐ، ܗܘܐ ܓܘ مصر ܐܢܝ ܐܬܐ ܠܗܘܢ، ܓܘ تونس ܐܢܝ ܐܬܐ ܠܗܘܢ. ܦܐ ܐܝܐ، ܐܢܐ ܬܚܡܢܬܝ ܡܘܕܝ ܝܠܗ، ܒܣܒܒ ܠܝܬ ܗܘܐ حرية سياسية ܓܘ ܐܢܐ ܐܬܪ̈ܘܬܐ ܕܐܝܬ ܗܘܐ ܓܘ أنظمة ديكتاتورية، ܠܝܬ ܗܘܐ. ܦܐ البديل المنظم. ܠܝܬ ܗܘܐ، ܠܝܬ ܗܘܐ. ܐܝܬ ܗܘܐ ܡܫܠܡܢ̈ܐ ܐܢܝ، ܐܝܟ ܚܕ مراسل ܕܝܗܘܐ ܒܐܡܪܐ، ܡܫܠܡܢ̈ܐ ܐܢܝ ܐܝܬ ܗܘܐ ܠܗܘܢ ܚܐܪܘܬܐ ܓܘ جامعة. ܣܒܒ ܗܝܟ ܚܕ نظام ديكتاتوري جامعة ܠܐ ܡܨܐ ܕܥܒܪ ܠܗ. ܗܝܟ ܚܕ نظام ديكتاتوري جامعة ܠܐ ܡܨܐ ܕܥܒܪ ܠܗ. خط أحمر، ܠܐ ܡܨܐ. خط أحمر ܝܠܗ. ܦܐ ܬܡܐ، ܝܥܢܝ ܥܒܝܕܘܢ ممارسات، ܝܥܢܝ ܡܛܘܟܣܐ ܝܢܐ ܓܢܗ ܘܝܢܐ ܚܝܠܢ̈ܐ. ܦܐ ܚܙܐ ܠܘܟ ܒܐܘܪܚܐ ܕܝܡܘܩܪܛܝܘܬܐ ܓܘ مصر ܫܩܠ ܠܗܘܢ ܫܘܠܛܢܐ. ܐܝܢܐ ܕܝܡܘܩܪܛܝܘܬܐ ܠܐ ܝܠܗ ܒܣ ܓܒܝܬܐ ܘܦܪܩ ܠܗ. ܗܘ ܚܝܠܐ ܕܫܩܠ ܠܗ ܒܐܘܪܚܐ ܕܝܡܘܩܪܛܝܘܬܐ، ܐܬܐ ܠܗ ܠܫܘܠܛܢܐ، ܝܐ ܪܒ ܐܢ ܚܝܠܘ̈ܬܐ ܟܡܐ ܝܢܐ ܗܘܡܢܐ ܒܕܝܡܘܩܪܛܝܘܬܐ. ܟܡܐ ܝܢܐ ܗܘܡܢܐ. ܘܚܪܬܐ، ܐܢ ܚܝܠܘ̈ܬܐ ܕܝܢܐ ܐܬܝܐ ܒܐܘܪܚܐ ܕܝܡܘܩܪܛܝܘܬܐ ܠܫܘܠܛܢܐ، ܪܒܐ ܐܢܢܩܝܬܐ ܝܠܗ ܐܝܬ ܚܕܟܡܐ ثوابت ܓܪܓ ܗܘܝ ملتزم ܒܝܗ. ܩܐ ܛܘܦܣܐ ܐܝܬ ܚܕ ܙܥܘܪܘܬܐ، ܚܕ أقلية ܩܐ ܛܘܦܣܐ ܓܘ مصر ܐܘ ܐܝܬ ܓܘ عراق، ܡܢ ܘܠܝܬܐ ܝܠܗ ܗܘ ܓܒܐ ܕܝܠܗ ܫܩܝܠܐ ܫܘܠܛܢܐ، ܝܥܢܝ ܫܩܠ ܠܗ الأكثرية، ܓܪܓ التزام ܗܘܝ بالثوابت. مثلا ܐܡܪܚ ܠܗ ܓܘ عراق، ܐܝܬ ثوابت، ܐܘܡܬܢ ܓܪܓ ܗܘܝ ܠܗ ܙܕܩ̈ܐ ܦܘܠܝܛܝܩܝ̈ܐ، ܗܘܝ ܠܗ ܓܒ̈ܐ، ܗܘܝ ܠܗ ܩܝܘܡ̈ܐ ܓܘ برلمان. ܐܢܐ ثوابت ܝܢܐ، ܝܥܢܝ ܠܐ ܡܨܐ تنازل ܗܝܟ ܚܕ ܥܒܕ ܡܢܗ. ܐܢܐ ܩܡܘܕܝ ܕܟܝܪܐ ܠܝ ܐܝܐ ܩܕ ܒܥܝܢ ܐܙܠܢ ܚܕ ܕܘܟܬܐ ܐܚܪܬܐ، ܒܥܝܢ ܐܙܠܢ ܠܙܟܘ، ܡܕܝܢܬܐ ܕܪܒܝ ܨܒܪܝ. ܚܕܟܡܐ، ܝܥܢܝ ܥܒܝܕ ܠܗܘܢ ܚܕܟܡܐ تحركات ܬܡܐ ܓܘ ܕܐܝܐ ܡܕܝܢܬܐ ܘܓܘ ܣܡܝܠܐ ܚܪܬܐ ܘܓܘ ܕܗܘܟ ܚܪܬܐ. ܡܘܥܒܕ ܠܗܘܢ ܩܕ ܗܕܟܐ ܚܫܒ ܠܢ ܐܚܢܝ ܕܝܘܚ مراقبين ܡܢ ܩܡ ܬܪܥܐ ܚܙܘܝܐ، ܝܥܢܝ ܐܡܪܐ ܝܗܘܐ، ܐܘܐ ܝܠܗ ܚܕ نتيجة ܩܕ ܐܘܐ ربيع العربي ܡܛܐ ܠܗ ܠܓܪܒܝܐ ܕعراق، ܘܗܘܐ ܠܗܘܢ ܐܢܐ ܣܘܦܢܝ̈ܐ، ܐܢܐ متطرفين ܐܣܠܡܝ̈ܐ، ܫܩܠ ܠܗܘܢ ܗܕܟܐ، ܝܥܢܝ مبادرات ܩܕ ܥܒܕܝ ܗܕܟܐ ܣܒܚܝܬܐ. ܚܫܒܬ ܗܕܟܐ ܝܠܗ ܝܢ ܡܘܕܝ ܝܠܗ حقيقة، ܐܝܟܐ ܝܠܗ ܫܪܪܐ ܒܬܪ ܕܐܢܝ ܡܢܕܝܢ̈ܐ ܕܗܘܐ ܠܗܘܢ ܓܘ ܙܟܘ، ܝܥܢܝ ܕܝܠܗ ܡܪܝܬܘܟ؟ ܐܝܟ ܕܐܡܝܪܝ ܩܬܘܟ، ܝܥܢܝ، ܐܝܡܢ ܕܓܫܘܩܐ ܠܦܪܣܝ ܚܙܘܐ ܘܠܫܒܝܠܐ ܕܝܘܕܥܐ، ܥܒܕܐ ܝܢܐ ܡܥܒܕܢܘܬܐ ܐܠܢ. ܐܢܐ ܝܥܢܝ ܚܬܝܬܐ ܝܘܢ، أكيد ܝܘܢ، إنه الربيع العربي ܐܘ ܩܘܡܐ ܕܝܢܘܝܐ ܐܝܬ ܠܗܘܢ ܡܥܒܕܢܘܬܐ ܠܡܢܕܝ ܕܗܘܐ ܠܗ ܓܘ ܙܟܘ. ܐܝܬ ܠܗ ܡܥܒܕܢܘܬܐ، ܣܒܒ ܗܕ ܥܒܕ ܠܗ ܐܗܐ ܡܢܕܝ، ܝܗܘܐ، ܝܥܢܝ، ܡܫܠܡܢ̈ܐ، ܠܐ ܝܗܘܐ ܟܪ̈ܣܛܝܢܐ، ܠܐ ܝܗܘܐ ܐܪ̈ܡܢܝܐ، ܝܥܢܝ، ܐܢ ܐܡܪܚ ܐܡܘܬ̈ܐ ܐܚܪ̈ܢܐ. ܝܗܘܐ إسلاميين ܩܨܕܘܟ. ܝܗܘܐ إسلامي، ܡܫܠܡܢ̈ܐ ܝܗܘܐ، ܝܐ إسلاميين ܝܗܘܐ. ܡܫܠܡܢ̈ܐ، ܝܥܢܝ، ܩܫܝ̈ܐ. نعم، نعم. ܐܢܝ ܝܗܘܐ. ܗܕܟܐ ܝܠܗ مقصدي، ܗܐ. ܘܐܢܝ، ܝܥܢܝ، ܥܒܕ ܠܗܘܢ ܐܗܐ ܫܘܠܐ، ممكن ܐܝܬ ܗܘܐ ܚܕ ܚܝܠܐ ܒܬܪܗ ܦܘܠܝܛܝܩܝܐ. ܘܝܗܘܐ ܚܕ ܟܘܬܫܐ ܒܝܠ ܓܒ̈ܐ ܕܘܟܬܢܝ̈ܐ ܕܦܢܝܬܐ. ممكن ܐܘܦ ܐܗܐ. ܐܝܢܐ ܦܠܝܛ ܠܗ ܡܢ ܐܝܕܐ. ܐܝܡܢ ܕܐܢܐ ܐܡܪܢܘܟ ܐܢܬ ܓܪܓ ܐܙܠܬ ܡܚܬ ܠܚܕ ܕܢܐ، ܘܐܢܬ ܚܫ ܠܘܟ ܐܡܪܝ ܩܬܘܟ ܐܢܬ ܡܚܝ ܠܗ ܛܫܘܐ ܒܓܢܒܘܬܐ. ܠܐ ܪܓܫ إنه ܐܢܬ، ܐܢܐ ܫܘܕܪܘܟ ܗܕܟܐ. ܐܝܢܐ ܐܢܬ ܚܫ ܠܘܟ ܚܪܝܫܐ ܥܒܕ ܠܘܟ ܐܘܐ ܫܘܠܐ ܘܐܢܐ ܣܒܪܝ ܩܡ ܫܕܪܝ ܩܕ ܥܒܕܢ ܗܕܟܐ. ܐܝܐ ܠܐ ܝܠܗ ܕܘܙ. ܐܗܐ ܡܢܕܝ ܐܢܐ ܚܫܒܢ ܗܘܝܐ ܝܠܗ ܓܘ ܓܪܒܝܐ. ܝܥܢܝ ܒܥܝ ܗܘܐ ܐܝܬܢ ܟܘܬܫܐ ܒܝܠ ܓܒ̈ܐ ܦܘܠܝܛܝܩܝ̈ܐ. ܡܨܬ ܐܡܪܬ ܫܡܢ̈ܐ؟ ܝܥܢܝ، ܡܨܢ ܐܡܪܢ ܫܡܢ̈ܐ، ܐܝܬܢ ܓܒ̈ܐ ܕܝܢܐ ܓܘ ܫܘܠܛܢܐ ܘܐܝܬܢ ܓܒ̈ܐ ܕܝܢܐ ܓܘ ܣܩܘܠܘܬܐ، ܓܘ معارضة. ܐܝܬܢ ܓܒ̈ܐ ܥܠܡܝ̈ܐ ܘܐܝܬܢ ܓܒ̈ܐ ܬܘܕܝܬܢܝ̈ܐ. ܐܝܢܐ ܒܐܘܪܚܐ ܕܬܘܕܝܬܐ ممكن ܚܕ ܡܨܐ، ܝܥܢܝ، ܡܛܐ ܠܢܝܫܐ ܕܐܝܬ ܠܗ. ܝܥܢܝ ممكن ܐܘ ܡܚܝ ܠܡܫܝܚܝ̈ܐ ܘܐܡܪܝ ܐܢܝ ܚܘܝܕܐ ܕܡܫܠܡܢ̈ܐ ܩܡ ܥܒܕ ܠܗ ܐܘܐ ܡܢܕܝ. ܩܕ ܡܚܝ ܠܗܘܢ، ܣܒܒ ܐܢܝ ܐܝܬ ܠܗܘܢ ܚܝܠܐ. ܐܝܬ ܠܗܘܢ ܚܝܠܐ. ܘܐܝܬ ܠܗܘܢ ܣܢܕܬܐ ܡܢ ܒܕܪ. ܐܢܝ ܚܝܠܐ ܡܫܠܡܢ̈ܐ ܓܘ ܟܘܪܕܣܬܢ ܐܕܝܐ ܐܝܬ ܠܗܘܢ ܣܢܕܬܐ ܡܢ ܒܕܪ. ܬܘܪܟܝܐ، ܐܝܪܢ؟ ممكن سعودية. ܝܐ، ممكن ܐܘܦ سعودية ܣܒܒ ܣܘܢܝ̈ܐ ܝܢܐ ܘܐܡܝܪܗܘܢ، ܝܥܢܝ ܐܢܐ ܗܕܟܐ ܐܝܟ ܕܩܪܐ ܠܝ ܘܐܝܟ ܕܫܡܥ ܠܝ ܘܐܝܟ ܕܐܢܐ ܥܒܕ ܠܝ ܫܪܝܬܐ، ܝܥܢܝ سعودية ܐܡܝܪܗ ܓܪܒܚ. ܓܪܘܒܐ ܝܢܐ ܓܘ ܟܠ ܐܢܝ ܐܬܪ̈ܘܬܐ، ܝܥܢܝ ܗܝܘܪܐ ܝܢܐ، ܐܢܝ ܗܝܘܪܐ ܝܢܐ ܡܫܠܡܢܘܬܐ، ܐܡܐ ܓܘ ܐܡܐ. ܐܝܢܐ ܐܡܝܪܗܘܢ ܓܪܒܚ ܐܘܦ ܓܘ ܟܘܪܕܣܬܢ. ܐܝܬܢ ܐܗܐ ܦܪܣܬ. ܟܡܐ ܚܨ ܬܘܚ ܢܨܝܚܐ. ܟܡܐ ܒܬ ܗܘܚ ܢܨܝܚܐ. ܐܝܢܐ ܠܐ ܝܘܢ ܒܚܫܒܐ ܬܡܐ ܡܢܬܝ، ܣܒܒ ܫܘܠܛܢܐ ܕܟܘܪܕܣܬܢ ܝܠܗ ܚܝܠܢܐ. ܚܝܠܢܐ ܝܠܗ ܒܣܢܕܬܐ ܥܡܝܬܐ ܩܬܗ، ܝܥܢܝ ܐܗܐ ܡܢܕܝ ܐܝܬܢ. ܦܗܘܐ ܠܗ ܐܗܐ ܩܛܪܐ ܒܝܠ ܓܒ̈ܐ ܘܐܚܢܢ ܢܦܠ ܠܢ ܓܘܗ. ܝܥܢܝ ܐܚܢܢ ܐܝܟ ܡܫܝܚܝ̈ܐ ܢܦܠ ܠܢ ܓܘܗ. ܒܥܝܢ ܫܡܥܢ ܡܢ ܪܒܝ ܝܠܕܐ ܗܘ ܕܐܟܝ ܗܘܐ ܫܪܝܬܐ ܕܝܗ ܩܐ ܡܢܕܝ ܕܩܘܡ ܠܗ ܓܘ ܙܟܘ ܓܘ ܦܢܝܬܐ ܕܣܡܝܠܐ ܘܐܢ ܐܩܕܝ̈ܐ ܐܚܪ̈ܢܐ. ܗܠܒܬ ܐܘܐ ܩܛܪܐ ܕܒܪܐ ܠܗ ܝܗܘܐ، ܐܝܟ ܕܝܘܢ ܒܚܫܒܐ ܝܗܘܐ ܒ12، ܗܘܐ ܠܗ ܓܘ ܙܟܘ ܘܚܪܬܐ ܦܪܣ ܗܘܐ ܠܗ، ܣܠܝ ܗܘܐ ܠܗ ܣܡܝܠܐ ܘܕܗܘܟ ܘܗܠܒܬ ܐܘܢ ܐܝܟ ܕܚܙܐ ܠܢ ܐܚܢܢ ܗܠܒܬ ܓܘ YouTube ܕܝܘܚ ܚܙܝܐ، ܓܘ ܫܟܠܐ ܘܓܘ ܡܨܥܬ ܝܘܕܥܐ، وسائل الإعلام، ܐܢ ܐܢܫ̈ܐ ܕܝܗܘܘ ܦܠܝܛܐ، ܟܠܗ ܝܗܘܐ ܥܠܝܡ̈ܐ. ܟܠܗ ܝܗܘܐ ܒܪܝܐ ܒܪ ܐܬܫܝܚܐ. ܘܐܚܢܢ ܠܐܟܐ ܐܝܬ ܗܘܐ ܚܕ وفد برلمان إقليم كردستان، ܐܡܝܪܢ ܩܐܠܗ ܩܕ مع الأسف ܒܢܝ ܠܘܟܘܢ عمارات ܘܡܥܡܪܘܟܘܢ، ܒܣ ܠܐ ܡܨܝ ܠܘܟܘܢ بناء إنسان ܚܕܬܐ ܥܒܕ ܠܘܟܘܢ، ܠܐ ܡܨܝ ܠܘܟܘܢ ܒܢܝ ܠܘܟܘܢ ܚܕ ܒܪܢܫܐ ܚܕܬܐ. الدليل ܟܠܗ ܐܢ ܕܝܗܘܘ ܦܠܝܛܐ، ܐܝ ܩܡ ܐܡܪܚ ܠܗ ܩܐܠܗ ܦܬܚܬܐ ܓܘ ܐܘܬܝܠ، ܘܩܡ ܐܡܪܚ ܠܗ ܩܐܠܗ ܦܬܚܬܐ ܓܘ ندوة ܩܡ ܥܒܕܐ ܠܗ ܓܘ ABF، ܓܘ ܣܬܘܟܗܘܠܡ. ܠܐ ܡܨܝ ܠܘܟܘܢ ܒܢܝ ܠܘܟܘܢ ܚܕ ܒܪܢܫܐ، ܩܕ حسب ܕܝܠܗ ܡܚܙܘܝܐ، ܩܕ ܚܕ ܡܠܐ ܓܘ ܚܕ ܐܝܐ ܡܘܟܪܙ ܠܗ، ܗܠܒܬ ܗܘ ܡܠܐ ܐܡܪܐ ܐܢܐ ܠܐ ܐܡܝܪܐ ܚܘܫܘܢ ܡܩܕܘܢ. ܐܡܝܪܐ ܝܠܗ ܩܕ ܠܐ ܗܘܝܐ ܗܘܝ ܕܘܟܢ̈ܐ ܕܫܬܝܬܐ ܘܗܕܟܐ ܓܘ ܕܘܟܢ̈ܐ ܕܝܢܐ ܡܫܠܡܢ̈ܐ ܘܐܝܐ. ܒܣ ܐܡܪܐ ܥܠܡܐ ܦܠܛ ܠܗ ܒܓܢܗ، ܥܒܕ ܠܗ ܐܘܐ ܫܘܠܐ. ܗܘ ܥܠܡܐ ܚܪܬܐ ܠܐܟܐ ܐܢܫܐ ܡܬܘܒܐ ܗܘܐ ܚܕ علامة استفهام، ܐܢܫܐ ܕܐܟܝ ܕܐܡܪ ܗܘܐ، ܐܠܦܝ̈ܐ ܝܗܘܐ، ܘܚܪܬܐ ܥܓܘܒܐ ܝܢܐ ܐܢܫܐ ܐܡܪܐ ܡܘܕܝ ܓܠܕܐ ܡܘܠܝܙ ܠܗܘܢ ܟܬܒܝ لافتات، ܝܥܢܝ ܩܡ ܗܕܐ ܝܗܘܐ ܡܘܪܝܙܬܐ. ܒܣ ܡܘܪܝܙܬܐ ܡܢ ܕܐܢܝ ܓܒܐ ܠܐ ܝܕܥܬ ܗܘܐ. ܘܚܪܬܐ ܗܘ ܡܠܐ ܡܚܙܘܝܐ ܝܢܐ ܚܕ ܓܗܐ ܝܬܝܒܐ ܓܘ ܐܬܢܒܝܠ ܒܚܫܒܢ، ܐܬܢܒܝܠ ܪܫܡܝܬܐ، ܘܐܡܪܐ ܐܢܐ ܡܢܕܝܢ̈ܐ. ܘܚܪܬܐ ܡܘܩܕ ܠܗܘܢ ܕܘܟܢ̈ܐ، ܠܐ ܐܚܟܝ ܕܘܟܢ̈ܐ ܕܫܬܝܬܐ. ܚܫ ܠܗܘܢ ܩܐ ܛܘܦܣܐ ܫܘܬܦܘܬܐ ܕܢܘܗܕܪܐ، ܢܘܗܕܪܐ ܠܐ؟ نادي ܢܘܗܕܪܐ. ܝܗܘܐ ܚܕ نادي اجتماعي. ܩܡ ܡܚܕܐ ܠܗ ܝܥܢܝ ܠܐܟܐ صالونات ܕܡܩܪܬ ܟܘܣܐ. ܡܩܪܬ ܟܘܣܐ. ܒܣ ܪܒܝ ܝܠܕܐ، ܟܡܐ ܫܪܝܪ̈ܐ ܝܢܐ ܐܢ تحقيقات ܕܗܘܐ ܠܗܘܢ؟ تحقيق ܐܚܢܝ ܠܐܟܐ، ܐܝܡܢ ܕوفد برلمان إقليم كردستان ܬܦܩ ܠܢ ܒܝܗ ܠܐܟܐ، ܐܫܬܐ ܓܢܬ̈ܐ ܗܘܐ، ܬܡܢܝܐ ܓܢܬ̈ܐ ܗܘܐ. ܐܡܝܪܢ ܩܐܠܗ ܦܬܝܚܐ ܕܘܙܘܬܐ. ܐܡܝܪܢ ܐܚܢܝ ܐܝܬܠܢ ܚܕ أزمة ثقة ܒܘܬ ܟܠܗ تحقيقات ܕܝܢܐ ܗܘܝܐ ܓܘ عراق. ܠܝܬܠܢ ܗܝܡܢܘܬܐ. ܐܡܝܪܢ تهجير ܒܢܝ̈ ܐܘܡܬܢ ܓܘ ܢܝܢܘܐ، ܓܘ ܡܘܨܠ ܥܒܝܕܐ ܠܘܟܘܢ، ܘتحقيق ܛܠܩ ܠܗ. ܩܛܠܬܐ ܕܣܗܕܐ فرج رحو، تحقيق ܕܝܗ ܛܠܩ ܠܗ. سيدة النجاة تحقيق ܕܝܗ ܛܠܩ ܠܗ. ܐܡܝܪܝ ܐܘܦ ܐܝܐ ܒܬܪ سيدة النجاة ܗܪ ܒܬ ܐܙܠ ܒܕܗܝ ܐܘܪܚܐ. ܗܘ ܚܕ قسمة ܕܐܘ ܕܝܢ ܗܘܐ ܗܡܙܘܡܐ ܡܢܗ. ܐܡܝܪܗ ܐܢܐ ܝܘܢ ܗܕܡܐ ܓܘ ܕܗܝ ܣܝܥܬܐ، ܝܥܢܝ تحقيق. ܫܪܪܬܐ تحقيق. ܐܡܝܪܗ ܐܢܐ ܝܘܢ ܗܕܡܐ ܓܘܗ. ܐܡܝܪܝ، ܐܚܢܝ ܓܒܐ ܕܝܢ ܛܠܝܒܐ ܝܢܐ ܩܕ ܚܕ ܩܝܘܡܐ، ܐܘ ܟܘܢܫܐ ܕܝܢ، تجمع الأحزاب، ܚܕ ܩܝܘܡܐ ܕܝܢ ܡܬܐ ܠܗ ܓܘ ܕܗܝ لجنة التحقيق. ܐܡܝܪܗ ܠܐ، ܐܚܢܝ ܝܘܚ ܡܘܬܒܐ ܚܕ ܣܘܪܝܐ. ܐܡܝܪܝ ܡܢܝ ܣܘܪܝܐ؟ ܗܝܓܗ ܠܐ ܝܕܥܢ ܗܘܐ ܕܘܙ. ܒܐ ܐܡܪܗ، ܓܒ ܟܘܪܕܝ ܗܡܙܘܡܐ ܝܢܐ ܡܢܗ، ܣܒܒ ܥܪܒܝ ܠܐ ܝܗܘܐ ܝܕܥܝܐ. ܐܡܝܪܗ ܚܕ ܡܛܪܢ ܝܘܚ ܡܘܬܒܐ. ܐܡܝܪܝ ܡܘܕܝ ܡܛܪܢ؟ ܐܡܝܪܗ ܫܡܗ ܠܐ ܝܘܢ ܕܟܪܐ. ܚܪܬܐ ܕܝܠܝ ܡܢܝ. ܪܒܢ القصي ܝܗܘܐ ܚܪܬܐ ܐܡܝܪܗ. ܗܐ، ܐܘܢ ܡܘܬܒܐ ܝܗܘܐ. ܒܣ ܐܡܝܪܢ ܐܚܢܝ ܠܐ ܝܘܚ ܒܐܡܪܐ ܐܚܬܘܟܘܢ ܓܒܝܬܘܢ ܗܘ ܦܪܨܘܦܐ. ܟܘܢܫܐ ܕܓܒܐ، ܐܢܝ ܒܓܒܝ ܚܕ ܦܪܨܘܦܐ، ܚܕ محامي، ܚܕ ܐܢܫܐ ܝܠܝܦܐ ܡܬܐ ܠܗ ܓܘ ܕܗܝ ܣܝܥܬܐ، ܩܕ ܚܙܚ ܡܘܕܝ ܝܠܗ ܗܘܝܐ ܘܒܪܝܐ. ܦܐ ܠܐܟܐ ܛܠܩ ܠܗ ܩܨܬ، ܘܠܐ ܕܝܠܢ ܐܝܟܐ ܡܛܝܠܗ، ܘܪܘܫܡܐܝܬ ܟܘܢܫܐ ܕܓܒܐ ܕܝܢ، ܘܚܪܬܐ ܕܒܪܢܐ ܕܟܠܗ ܓܒܐ ܕܝܢ، ܕܘܩܬ من المجلس القومي الكلداني، من زوعة، من المجلس الشعبي، ܟܠܗ ܐܡܝܪܗ ܩܕ تحقيقات، نتائج ܐܝܐ تحقيق ܟܠܗ ܝܗܘܐ سياسي، ܠܝܬ ܗܘܐ نتائج حقوقية ܓܘܗ. نعم. جنائي، ܦܚܠܬܐ. ܘܐܢܐ ܚܫܒܢ ܐܘܦ محاكمة ܒܬ ܗܘܝܐ سياسية ܘܐܘܦ انتقام ܒܬ ܗܘܐ سياسي. ܐܝܢܐ ܚܘܫ حتى لا نستبق الأحداث، ܚܘܫ ܣܦܪ ܚܙܚ ܡܘܕܝ ܒܬ ܗܘܐ ܚܪܬܐ ܓܘ تحقيقات. ܐܙܠܚ ܠܚܕ ܢܘܩܙܐ ܐܚܪܢܐ ܪܒܝ ܨܒܪܝ، ܐܘܦ ܐܘܢ ܝܠܗ ܐܢܢܩܝܐ ܓܘ ܕܐܝܐ فترة، ܓܘ ܕܐܘܐ ܡܫܩܠܐ ܐܘܢ ܕܝܠܗ ܓܘܒܝ̈ܐ ܕܘܟܬܢܝ̈ܐ ܕܝܢܐ ܗܘܝܐ ܓܘ ܓܪܒܝܐ ܕܥܝܪܩ ܒܐܝܐ فترة، ܒܬ ܗܘܐ، ܐܚܢܝ ܒܛܠܒܐ ܝܘܚ ܚܕ كوتا ܩܐ ܐܢܫ̈ܐ، ܩܐ ܥܡܐ ܕܝܢ ܓܘ أقضية ونواحي. ܡܘܕܝ ܐܝܬܠܘܟ ܡܘܕܥܢܘܬܐ ܩܐ ܕܝܗ ܩܡ ܦܪ̈ܓܢܐ ܕܦܪܣ ܚܙܘܐ ܕܝܢ؟ ܝܥܢܝ ܐܢܐ ܚܫܒܢ ܐܘܐ قانون ܦܠܝܛܐ ܝܠܗ، ܠܝܬ كوتا ܓܘܗ. ܐܝܢܐ ܐܝܟ ܕܝܢܐ ܝܗܒܐ وعد ܩܐ ܐܗܐ ܟܘܢܫܐ ܕܫܘܬܐܣܐ ܘܓܒܐ ܕܝܢ، إنه ܒܥܒܕܝ ܚܕܐ ܡܢܬܐ ܐܩܦܢܝܬܐ، ܝܥܢܝ ملحق ܓܘ ܕܐܗܐ قانون ܕܓܒܝܬܐ ܩܕ ܡܨܝ ܓܒܝ ܚܕܟܡܐ ܡܢ ܒܢܝ̈ ܥܡܢ ܓܘ ܕܐܢܝ ܕܘܟܢ̈ܐ ܕܐܝܬܠܢ ܒܢܝ̈ ܥܡܢ ܒܚܝܐ ܓܘܗ، ܘܐܢܝ ܕܘܟܢ̈ܐ ܬܘܚܒܐ ܝܢܐ، ܝܥܢܝ ܝܕܝܥܐ ܝܢܐ، ܟܠ ܐܢܫ ܝܕܥܝ ܐܝܟܐ ܐܝܬܢ ܣܘܪܝܐ ܒܚܝܐ ܩܕ ܓܒܝ ܬܡܐ ܗܕܡ̈ܐ ܕܝܗ. ܗܝܓܗ ܐܝܡܢ ܦܠܛ ܐܘܐ، ܐܝܡܢ ܒܥܒܕܝ ܠܗ، ܐܗܐ ܠܝܬ ܠܝ ܡܘܕܥܢܘܬܐ ܒܘܬ ܕܝܗ. ܟܡܐ ܫܪܝܪܐ ܒܬ ܗܘܝ. ܐܗܐ ܡܢܕܝ. ܐܝܢܐ ܐܢܐ ܒܚܫܒܢ، ܝܥܢܝ، ܪܒܐ ܐܣܩܐ ܝܠܗ ܐܢ ܠܐ ܝܗܒܝ ܠܢ ܐܗܐ كوتا. ܐܢ ܠܐ ܐܣܩܝ ܡܢ ܒܢܝ̈ ܥܡܢ ܓܘ ܕܐܢܝ ܓܒܝܬ̈ܐ. ܐܝܢܐ ممكن ܡܟܠܝ ܠܗܘܢ ܐܢܐ ܓܒܝܬ̈ܐ، ܠܐ ܥܒܕܝ ܠܗܘܢ. ممكن ܟܠܝ ܠܐ ܥܒܕܝ ܠܗܘܢ ܒܚܕ ܓܗܐ. ܠܐ ܥܒܕܝ ܓܒܝܬ̈ܐ. بحجة؟ ܠܐ بحجة، ܝܥܢܝ، ܕܝܢ. ܠܐ، ܒܚܫܒܢ ܗܪ ܟܠ ܐܬܪܐ ܒܐܡܪܐ ܝܠܗ ܠܝܬ ܣܢܝܩܘܬܐ ܩܐ ܡܘܬܒܐ ܕܐܝ ܣܘܪܬܬܐ ܘܡܘܬܒܐ ܕنواحي ܘܐܢܝ ܡܢܕܝܢ̈ܐ. ܪܒܝ ܝܠܕܐ، ܐܢܐ ܗܠܒܬ ܐܘܐ قانون ܕكوتا ܦܠܝܛ ܗܘܐ ܠܗ ܩܐ مجالس محافظات وأقضية ونواحي ܝܗܘܐ قانون رقم 4 ܐܡܪܐ ܝܠܗ ܫܢܬܐ 2009. ܦܠܝܛܐ ܗܘܐ ܘܟܠ ܡܢܕܝ ܐܘܟܝ ܗܘܐ. ܐܚܟܝ ܓܘ تصويت ܩܡ ܥܒܕܝ ܠܗ إلغاء. ܩܐ ܒܘܬ ܗܕܟܐ ܩܝܘܡܐ ܕܙܘܥܐ ܘܡܘܬܒܐ ܥܡܡܝܐ ܟܠܕܝܐ ܣܘܪܝܝܐ ܐܬܘܪܝܐ، ܘܐܘܦ ܡܘܬܒܐ ܕܐܪ̈ܡܢܝܐ، ܦܠܝܛ ܠܗܘܢ ܡܢ جلسة. ܩܡ ܫܒܩܝ ܠܗ جلسة ܟܪܝܒܐ ܐܢܝ، ܘܕܐܟܝ ܕܐܡܪܬ ܟܝܪܐ ܘܟܪܝܒܐ ܕܘܙܘܬܐ، ܩܡ ܫܒܩܝ ܠܗ اعتراض ܩܐ ܕܗܘ ܡܢܕܝ. ܒܣ ܐܢܝ مبرر ܕܝܗ ܡܘܕܝ ܝܠܗ؟ مبرر ܕܝܗ، حسب ܠܐܟܐ ܒܘܩܪܐ ܡܢ ܗܕܡܐ ܕبرلمان ܕܝܗܘܐ ܐܬܝ ܠܐܟܐ، ܩܐ ܡܘܕܝ ܥܒܕ ܠܗܘܢ إلغاء؟ ܡܐ ܐܢܝ ܒܐܡܪܐ ܠܐ ܝܠܗ ܩܕ ܐܟܠܚ ܙܕܩ̈ܐ ܕܝܘܟܘܢ. ܣܒܒ مكون التركماني، ܓܘ ܒܓܕܕ ܗܕܐ تركمان ܠܝܬ ܠܗܘܢ كوتا. ܣܒܒ ܒܐܡܪܐ ܐܚܢܝ ܪܒܐ ܝܘܚ ܡܝܬܚ أصوات ܬܣܩܐ ܚܕ 20، 25. ܦܐ ܐܘܦ ܓܘ إقليم ܠܐ ܒܥܝ كوتا تركمان. ܒܥܝ ܠܗܘܢ كوتا إلغاء ܥܒܕܝ ܗܘܐ ܠܗ. ܐܝܐ ܐܝܟ ܕܐܢܝ ܒܐܡܪܐ ܝܢܐ. ܒܥܝ إلغاء ܥܒܕܝ ܗܘܐ ܠܗ، ܟܘܬܐ، ܓܘ ܐܘܐ قانون رقم 4، ܐܘܦ ܒܚܒܫܐ ܝܠܗ ܐܘܦ تركمان. ܐܡܪܐ يحق للتركمان والكلدان السريان آشوريين، ܘܝܠܗ ܐܡܪܐ ܚܡܫܐ ܩܐ تركمان، ܚܡܫܐ ܩܐܠܢ، ܘܩܐ ܕܐܢܝ ܐܚܪ̈ܢܐ ܒܕܐܝ ܕܐܟܝ. ܦܐ تركمان ܠܐ ܒܥܝ ܟܘܬܐ، ܐܡܪܐ ܐܚܢܝ ܐܘܡܬܐ ܬܠܝܬܐ ܓܘ عراق، ܒܬܪ ܩܘܪ̈ܕܝܐ ܝܘܚ ܐܚܢܝ. ܦܐ ܠܐ ܣܙܓܪܗ، ܦܐ ܗܘܐ ܠܗ مجبور ܩܡ ܥܒܕ ܠܗ إلغاء، ܘܗܠܒܬ ܓܒܐ ܕܝܢ ܥܒܕ ܠܗ اعتراض ܪܒܐ، ܘܫܘܕܪܗ ܐܓܪܬܐ ܩܐ ܡܝܩܪܘܬܐ مسعود برزاني ܩܕ ܠܐ ܓܪܫ ܕܪܢܐ، ܠܐ ܥܒܕ توقيع ܠܕܐܢܐ، ܐܝܢܐ ܕܐܢ ܥܕܢܐ ܬܚܕܬ ܙܟܘ ܗܘܐ، ܓܕܫܐ ܙܟܘ، ܗܠ ܥܒܕ ܠܗ موافقة ܕܘܙܘܬܐ. ܐܚܟܝ ܩܘܠܐ ܝܢܐ، ܪܒܝ صبري، ܩܘܠܐ ܝܢܐ ܒܬ ܥܒܕܝ ܚܕ ملحق، ܚܕ قانون ܒܬ ܦܠܛ ܩܐ ܕܐܘܐ ܡܢܕܝ. ܗܠܒܬ ܒܠܟܐ ܕܐܚܢܝ ܕܝܘܚ ܝܬܝܒܐ ܠܐܟܐ، ܐܡܪܚ ܠܐ ܝܠܗ ܪܒܐ ܐܢܢܩܝܬܐ ܗܘܝ ܠܢ قيوم ܓܘ ܡܬܘܐ ܕبلدية ܐܘ ܓܘ ܡܬܘܐ ܕمحافظة ܐܘ قضاء ܐܘ ناحية. ܐܝܢܐ ܟܣܠܢ ܪܒܐ ܐܢܢܩܝܬܐ ܝܠܗ. ܪܒܐ ܐܢܢܩܝܬܐ ܝܠܗ. ܐܕܝܐ ܚܙܝ، ܚܙܝܢ ܗܘܐ ܓܘ ܒܪܛܠܐ، ܓܘ ܒܪܛܠܐ ܗܘ ܝܘܡܐ ܩܪܝܢ ܗܘܐ، ܐܝܬ ܗܘܐ ܚܕ ܩܛܥܐ ܕܐܪܥܐ، 1000 ܩܛܥܬܐ ܕܐܪܥܐ ܩܡ ܦܠܐ ܠܗܘܢ ܠܚܕ أرض ܝܗܘܐ 195، 138، ܩܛܥܐ ܕܐܪܥܐ رقم ܕܝܗ ܝܠܗ ܗܕܟܐ. ܒܥܝ ܦܠܐ ܗܘܐ ܠܗ ܒܚܫܒܢ ܩܡ ܚܕ ܫܢܬܐ ܝܗܘܐ، ܩܡ ܬܪܝ ܫܢ̈ܐ، ܒܥܝ ܥܒܕܐ ܗܘܐ ܠܗ قطع أراضي ܘܦܠܐ ܗܘܐ ܠܗ ܩܐ ܐܢܫ̈ܐ ܕܠܐ ܝܢܐ ܐܢܫ̈ܐ ܒܪܛܠܐ. ܐܚܟܝ ܓܘ مجلس ناحية ܕܒܪܛܠܐ ܥܒܕ ܠܗܘܢ تصويت ܘܝܠܗܘܢ 5 ܒ5، إلغاء ܦܝܫ ܠܗ ܥܒܝܕܐ قرار. ܚܙܝ ܟܡܐ ܝܘܚ مهم ܬܡܐ، ܪܒܐ مهم ܝܘܚ. ܝܥܢܝ أهمية ܕܝܗ ܝܠܗ ܐܝܟ ܕܐܝܬ ܠܢ ܗܕܡ̈ܐ ܓܘ برلمان. ܗܕܟ، ܐܝܢܐ ܒܬܪ ܚܕ ܫܢܬܐ، ܡܢܕܪܫ ܒܥܝ ܦܠܝ ܚܕ ܕܘܟܬܐ ܕأرض ܩܪܝܢܐ رقم ܕܝܗ 113، ܬܪܝ، 1000 ܩܛܥܬܐ ܕܐܪܥܬܐ ܦܠܐ ܠܗܘܢ ܩܐ ܐܢܫ̈ܐ ܕܠܐ ܝܢܐ ܥܡܘܪ̈ܐ، ܠܐ ܝܢܐ ܐܢܫ̈ܐ ܕܬܡܐ. ܐܘܦ ܬܡܐ ܗܘܐ ܠܗ ܚܕ ܩܛܪܐ، ܬܡܐ ܡܢܕܪܫ ܗܘܐ ܠܗ تصويت ܓܘ مجلس ناحية ܕܒܪܛܠܐ، ܬܡܐ ܥܒܕ ܠܗܘܢ تصويت ܗܘܐ ܠܗܘܢ 4 ܕܪܩܘܒܠ ܕ6. ܝܥܢܝ ܐܪܒܥܐ ܣܘܪ̈ܝܐ ܕܝܢ ܝܗܘܐ ܕܪܩܘܒܠ توزيع أراضي، ܐܫܬܐ ܝܗܘܐ ܡܢ توزيع أراضي ܩܐ ܢܘܟܪ̈ܝܐ. ܐܢ ܐܫܬܐ ܝܗܘܐ ܐܪܒܥܐ ܫܒܟ، ܘܬܪܝ ܐܚܪ̈ܢܐ ܒܚܫܒܢ ܝܗܘܐ ܫܒܒ̈ܐ ܩܘܪ̈ܕܝܐ، ܦܗܘܐ ܠܗܘܢ ܐܫܬܐ. ܣܘܪ̈ܝܐ ܕܝܢ ܗܘܐ ܠܗܘܢ ܐܪܒܥܐ. ܦܡܘܩܪܡ ܠܗܘܢ ܠܐܟܐ، ܗܘܐ ܠܗ توزيع أراضي 1000 ܩܛܥܬ̈ܐ. ܐܚܟܝ بسبب ضغط ܘܐܝܐ، ܗܕܟ ܚܙܐ ܠܘܟܘܢ، ܗܘܐ ܠܗ ܨܠܝܐ ܡܛܪܢ ܫܡܢܝ، ܡܪܝ ܛܝܡܬܐܘܣ، ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܣܒܒ ܒܪܛܠܐ ܣܓܝܐܝܘܬܐ ܝܠܗ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܗܘܐ ܠܗ ܨܠܝܐ ܬܦܩܐ ܒܘܬ ܟܘܬܠܝܬ̈ܐ ܦܘܠܝܛܝܩܝ̈ܐ ܩܕ ܡܟܠܐ ܠܗ ܐܘ ܦܘܣܩܢܐ. ܗܠܒܬ ܐܘܦ ܓܒܐ ܕܝܢ ܓܘܪܒܐ ܝܢܐ، ܡܘܟܠܝܐ ܝܢܐ ܗܠ ܕܠܐ ܝܢܐ ܦܘܠܐ، ܒܣ ܒܥܝ ܨܠܝܐ ܝܢܐ ܒܥܝ إلغاء ܥܒܕܐ ܠܗ ܒܚܕ ܓܗܐ. ܦܐ ܐܝܐ ܗܘܐ ܠܗ نتيجة ܡܩܪܡܬܐ ܕܝܢ ܣܒܒ ܐܪܒܥܐ مقابل ܐܫܬܐ. ܐܝܡܢ ܕܗܘܝ ܠܢ ܗܕܡ̈ܐ ܓܘ ܐܝܡܢ ܕܗܘܝ ܠܢ ܪܒܐ مهم ܝܠܗ. ܒܠܟܐ ܕܐܚܢܝ ܝܬܝܒܐ ܓܘ ܣܘܝܕ ܐܡܪܚ ܡܘܕܝ ܝܠܗ ناحية ܗܘܝ ܠܢ ܐܪܒܥܐ ܗܕܡ̈ܐ. ܠܐ، ܫܚܠܦܬܐ ܕܕܝܡܘܓܪܦܝܐ ܗܘܐ ܠܗ ܩܐ ܒܘܬ قيوم ܕܝܢ، ܡܢܝܢܐ ܚܕܟܐ ܐܪܒܥܐ ܘܐܢܝ ܐܫܬܐ. ܐܙܠܚ ܠܚܙܒܘܬܐ ܐܚܪܝܬܐ ܒܣ ܣܒܒ ܠܐ ܒܠܝܬ ܦܝܫܐ ܪܒܐ ܥܕܢܐ ܓܪܓ ܐܘܦ ܐܢ ܕܪܫܚ ܠܗ، ܘܒܠܟܐ ܪܒܝ ܝܠܕܐ ܐܬܝ ܝܘܬ ܒܘܫ ܡܥܢܝ ܒܝܗ، قضية الخلاف ܕܗܘܐ ܠܗ بين ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܚܫ ܐܡܪܚ ܫܡܢܐ ܝܥܢܝ، ܘܥܕܬܐ ܟܠܕܝܬܐ، ܐܝܟ ܕܪ ܫܚܠܦܬܐ ܝܢ ܓܒܝܬܐ ܕܚܕ ܬܚܠܘܦܐ ܚܕܬܐ ܝܢ ܚܕ قيوم ܚܕܬܐ ܩܐ، ܝܢ ܪܫܐ ܚܕܬܐ ܩܐ ديوان أوقاف المسيحيين. ܡܘܕܝ ܝܠܗ ܩܨܬ؟ ܕܘܙܘܬܐ، ܗܠܒܬ، وقف المسيحي ܦܝܫܐ ܝܠܗ ܫܘܬܐܣܐ 2004، ܘܝܗܘܐ ܬܚܡܢܬܐ ܡܢ ܙܘܥܐ ܓܒܐ، ܣܒܒ ܫܘܟܠ ܗܘܐ ܠܗ وقف السني وقف الشيعي. ܦܐ ܙܘܥܐ ܩܘܕܡܐ ܠܗ ܩܕ ܗܘܐ ܚܕ وقف المسيحي، ܘܚܪܬܐ ܡܛܝ ܠܗ النتيجة ܗܘܐ وقف المسيحي والأديان الأخرى، اليزيدية والصابئة. ܦܐ 2004 ܕܝܗܘܐ ܝܘܢܕܡ ܟܢ ܗܕܡܐ ܕمجلس الحكم. مجلس الحكم ܕܗܝ ܥܕܢܐ. ܦܐ ܫܘܬܐܣ ܠܗ وقف، عبد الله النوفلي ܗܘܐ ܠܗ. ܗܠ ܦܠܛ ܠܗ تقاعد. ܒܬܪ ܦܠܛ ܠܗ تقاعد، مساعد ܕܝܗ ܒܚܫܒܢ ܝܗܘܐ ܪܥܬ عمانوئيل. ܗܠ ܕܓܒܐ ܗܘܐ ܚܕ. ܦܐ ܐܝܬܢ مجلس، رؤساء مجلس طوائف ܓܘ ܒܓܕܕ، ܐܢܝ ܐܝܬ ܠܗܘܢ ܙܕܩ̈ܐ ܕܠܐ ܓܒܝ، ܡܚܫܚܝ. ܓܒܝܬܐ ܝܠܗ ܓܘ برلمان، ܠܐ ܝܠܗ ܚܕ عملية سياسية ܝܠܗ. لجنة ديوان الأوقاف، ܝܥܢܝ ܓܒܝ. ܗܐ. مجلس طوائف المسيحية ܓܘ ܒܓܕܕ ܓܘܒܝ ܠܗܘܢ ܬܠܬܐ ܦܪ̈ܨܘܦܐ. ܐܢ ܬܠܬܐ ܦܪ̈ܨܘܦܐ، ܫܡܢ̈ܗ ܚܫ ܠܗܘܢ ܩܐ رئاسة الوزراء. ترشيح، مرشح ܠܗܘܢ ܬܠܬܐ. مرشح ܠܗܘܢ ܬܠܬܐ. ܘܬܡܐ مرشح ܠܗܘܢ ܬܠܬܐ، ܘܚܪܬܐ ܕܥܪܗ ܗܘ ܩܕܡܝܐ ܝܗܘܐ ܪܥܬ عمانوئيل. ܐܚܟܝ، ܕܐܟܝ ܕܚܙܐ ܠܘܟܘܢ، ܝܥܢܝ ܗܕܡ̈ܐ، ܓܪܓ ܗܕܡ̈ܐ ܐܢܐ ܓܒܢ̈ܐ، ܐܢܐ أديان، ܕܝܢܐ ܓܘ برلمان. ܝܥܢܝ يزيديين وصابئة. ܗܐ، ܓܪܓ ܥܒܕܝ موافقة ܐܠܗ. حسب دستور، مادة 60، ܐܢܐ ܩܡ ܦܠܛܢ ܠܗ ܬܡܠ ܓܘ دستور، مادة 60 ܐܡܪܐ ܝܠܗ، ܟܠܗ تعيينات من مدير العام، ܦܐ ܐܘܢ رئيس وقف ܚܘܫܒܢ ܠܗ مدير العام، والمناصب الخاصة ܐܝܟ وكيل وزير. ܦܐ ܐܢܐ ܟܠܗ ܓܪܓ ܓܘ برلمان ܦܝܫܝ موافقة ܥܒܝܕܐ ܐܠܗ. ܝܥܢܝ ܠܐ ܝܠܗ، ܠܐ ܝܠܗ ܗܘ ܙܒܢܐ ܦܠܛ قرار ܡܢ ܚܕ جهة عليا، ܐܘܢ ܥܝܢ ܠܗ ܦܪܩ ܠܗ، ܠܐ، ܓܘ برلمان ܓܪܓ ܥܒܕܝ موافقة ܐܠܗ. ܦܐ ܐܝܡܢ ܕܐܬܐ ܠܗ ܫܡܗ، ܩܝܘܡܐ ܕܐܢܐ ܟܘܬܠܝܬ̈ܐ، ܝܥܢܝ ܩܝܘܡܐ ܕܙܘܥܐ ܬܠܬܐ ܥܕܢܐ، ܬܠܬܐ ܕܙܘܥܐ، ܬܠܬܐ ܐܘ ܕܡܫܝܚܝ̈ܐ ܝܢܐ ܚܫܒܐ ܝܢܐ ܘܫܒܥܐ ܝܙܝܕܝ̈ܐ ܘܚܕ ܨܒܝܐ. ܚܕ ܨܒܝܐ. ܐܢܝ ܠܐ ܩܒܠ ܗܘܐ ܠܗܘܢ ܒܝܗ، ܦܐ ܚܪܬܐ مجلس، ܐܝܐ ܐܝܬ لجنة الأوقاف ܓܘ برلمان عراقي، ܐܝܢ ܩܡ ܡܕܥܪܐ ܠܗ ܫܡܗ ܩܕ ܠܝܬ موافقة ܠܕܐܘܐ ܦܪܨܘܦܐ، ܦܐ automatic ܐܝ بالتسلسل ܥܒܕܝ ܬܪܝ، ܫܩܠ ܠܗ ܥܒܕܝ ܬܪܝ. ܐܘ ܕܝܗܘܐ رعد جليل ܟܓܕ. رعد جليل. ܦܐ ܠܐ ܝܠܗ ܕܐܟܝ ܕܝܢܐ ܓܘ ܒܘܝܢܐ ܒܐܡܪܐ تهميش ܘܠܐ ܝܕܥܢ ܡܘܕܝ، ܠܐ ܝܠܗ تهميش، ܝܥܢܝ، ܣܒܒ ܬܪܘ ܡܢ ܥܕܬܐ ܟܠܕܝܬܐ ܝܢܐ. ܐܘܦ ܐܘ ܩܕܡܝܐ ܝܗܘܐ ܡܢ ܒܢܝ̈ ܐܘܡܬܢ ܥܕܬܐ ܟܠܕܝܬܐ، ܐܘܦ ܕܬܪܝ ܝܗܘܐ ܡܢ ܒܢܝ̈ ܐܘܡܬܢ ܥܕܬܢ ܟܠܕܝܬܐ. ܝܥܢܝ ܠܝܬ ܗܘܐ تفاوت، ܐܚܟܝ ܠܝܬ ܗܘܐ موافقة ܐܠܗ. ܐܝܐ ܝܗܘܐ. ܦܠܐ ܝܠܗ مسألة تهميش. ܝܥܢܝ ܐܕܝ ܩܪܝܐ ܓܘ ܕܝܠܗ ܦܘܠܛܐ ܐܢܐ ܬܠܬܐ ܩܝܘܡ̈ܐ ܕܝܢ ܓܘ برلمان. ܘܐܢܐ ܒܐܡܪܐ ܝܥܢܝ تهميش ܟܣܠܢ ܠܝܬܢ، ܙܘܥܐ ܡܢܕܝ ܓܘ منهاج السياسي ܕܝܗ، ܓܘ مادة 10 ܘمادة 8، ܪܒܐ تأكيد ܝܠܗ ܗܘܐ ܠوحدة شعبنا، ܠܝܬܢ تهميش ܩܐ أي جهة، ܩܐ ܗܝܟ طائفة. حتى ܫܡܐ ܡܦܠܘܚܐ ܝܘܚ ܬܠܬܐ ܫܡܢ̈ܐ. ܒܣ ܦܐ ܠܐ، ܟܣܠܢ تهميش ܠܝܬ. ܝܥܢܝ ܒܠܟܐ ܕܩܪܝ ܠܘܟܘܢ، ܒܐܡܪܐ ܡܢ 20 مناصب وزارية ومدراء عامين، 16 ܡܢ ܒܢܝ̈ ܐܘܡܬܢ ܥܕܬܐ ܟܠܕܝܬܐ، ܝܥܢܝ ܡܢ ܓܒܐ ܕܙܘܥܐ ܦܝܫܐ ܝܢܐ ܥܝܢܐ. ܒܠܟܐ ܐܬܝܐ ܝܠܗ نقد ܡܢ ܒܢܝ̈ ܐܘܡܬܢ ܕܡܦܠܚܝ ܫܡܐ ܐܬܘܪܝܐ، ܡܢ ܒܢܝ̈ ܐܘܡܬܢ ܕܡܦܠܚܝ ܫܡܐ ܣܘܪܝܝܐ. ܒܐܡܪܐ ܩܡܘܕܝ ܝܬܘܢ ܫܩܠܐ ܐܚܟܝ مناصب ܓܘܪ̈ܐ ܩܐ ܒܢܝ̈ ܐܘܡܬܢ ܕܡܦܠܘܚܐ ܝܢܐ ܫܡܐ ܟܠܕܝܐ؟ ܩܡܘ ܠܐ ܝܬܘܢ ܫܩܠܐ ܡܢ ܒܢܝ̈ ܐܘܡܬܢ ܕܡܦܠܘܚܐ ܝܢܐ ܫܡܐ ܐܬܘܪܝܐ ܝܢ ܣܘܪܝܝܐ؟ ܦܐ ܟܣܠܢ تهميش ܠܝܬܢ، بالعكس. ܚܕ ܫܡܫܐ ܓܘ ܥܕܬܐ ܟܠܕܝܬܐ، ܪܒܝ ܨܒܪܝ، ܐܬ ܠܐ ܚܫܒܢ ܫܡܫܐ ܓܘ ܥܕܬܐ ܟܠܕܝܬܐ. ܐܬ ܡܘܕܝ ܐܡܪܐ ܒܘܬ ܕܐܝܐ ܨܒܘܬܐ؟ ܐܢܐ ܠܐ ܝܘܢ ܒܝܕܥܝܐ، ܐܢܐ ܡܢ ܝܘܡܐ ܩܕܡܝܐ، ܝܥܢܝ، ܕܘܢ، ܠܐ ܝܘܢ ܒܝܕܥܝܐ ܡܘ ܬܢܢ ܡܘ ܐܡܪܢ، ܣܒܒ ܐܢܐ ܐܘܡܬܝ ܕܘܠܗ بقيادة. ܐܘ ܠܐ ܐܡܪܢ ܐܘܡܬܝ، ܒܐܡܪܢ ܥܡܐ ܡܫܝܚܝܐ ܐܘ ܡܫܝܚܝܐ ܕعراق، ܦܪܩ ܠܗ ܡܢ عراق. ܐܝܬ ܗܘܐ ܠܢ 1 مليون، ܐܕܝܐ ܐܝܬܢ 300، 400 ܐܠܦ̈ܐ. ܐܝܐ ܚܕ. ܕܬܪܝ، ܒܘܫ ܓܘܢܚܐ ܓܘܪܐ ܡܢ ܩܛܠܝ ܟܗܢ̈ܐ ܘܐܦܣܩܘܦܐ ܕܥܕܬܐ ܟܠܕܝܬܐ ܐܘ ܡܫܝܚܝ̈ܐ، ܒܘܫ ܓܘܢܚܐ ܓܘܪܐ ܡܢ ܕܐܗܐ ܡܐܝܟܐ ܐܝܬܢ؟ ܓܘܢܚܐ ܕܥܕܬܐ ܕسيدة النجاة، ܒܘܫ ܓܘܪܐ ܡܢ ܕܐܘܐ ܐܝܟܐ ܐܝܬܢ؟ ܒܫܪܪܐ. ܒܘܫ ܓܘܢܚܐ ܡܢ ܦܠܛܬܐ ܕܐܢܫ̈ܐ ܡܢ ܒܬܘ̈ܬܝܗܝ ܘܩܛܠܬܐ ܟܠ ܝܘܡܐ ܚܕ ܘܬܪܝ ܕܘܟܢ̈ܐ ܕܝܢܐ ܒܚܝܐ. ܒܘܫ ܓܘܢܚܐ ܡܢ ܕܐܗܐ ܐܝܟܐ ܐܝܬܢ؟ ܒܘܫ ܓܘܢܚܐ ܓܘܪܐ، ܐܝ ܓܕܫܐ ܕܙܟܘ، ܐܕܘܝ ܠܗ ܓܘ ܙܟܘ، ܣܡܝܠܐ ܘܕܗܘܟ ܘܕܘܟܢ̈ܐ ܐܚܪ̈ܢܐ. ܓܘܢܚܐ ܒܘܫ ܓܘܪܐ ܡܢ ܕܐܢܝ ܡܐܝܟܐ ܐܝܬܢ؟ ܡܘ ܒܥܝܬ ܐܡܪܬ ܝܥܢܝ؟ ܐܢܐ ܒܥܝܢ ܐܡܪܢ ܚܕ ܕܪܓܐ، ܚܕ ܦܠܚܐ، ܫܘܚܠܦ ܠܗ، ܡܬܒ ܠܗ ܡܢ ܓܒܐ ܕܪܥܕ، ܪܥܕ. ܝܥܢܝ ܐܢ ܗܘܐ ܗܘܐ ܐܫܘܪ، ܒܐܡܪܢ ܗܘܐ ܒܠܟܐ. ܒܣ ܡܬܒ ܠܗ ܡܢ ܓܒܐ ܕܪܥܕ، ܪܥܕ. ܐܚܪܢܐ ܡܘ ܐܝܟܐ ܝܠܗ ܚܠܛܐ ܝܥܢܝ، ܐܝܟܐ ܝܠܗ ܚܠܛܐ ܬܡܐ؟ ܡܢܝ ܫܘܚܠܦ ܠܗ، ܡܢܝ ܕܥܒܕ ܠܗ؟ ܠܝܬܢ ܚܕ ܚܠܛܐ ܓܘ ܕܐܘܐ. ܚܠܛܐ ܝܠܗ ܐܝܡܢ ܦܠܛܝ ܗܕܟܐ ܒܘܝܢ̈ܐ ܓܘܪ̈ܐ ܘܥܒܕܝ ܦܪܫܢܘܬܐ، ܝܥܢܝ critique، نقد، ܠܓܒ̈ܐ ܦܘܠܝܛܝܩܝ̈ܐ ܕܝܢ، ܐܬܝܢܐ ܦܠܚܐ ܩܐ ܐܘܡܬܐ ܘܡܩܪܘܒܐ ܣܗܕ̈ܐ ܘܕܒܚ̈ܐ ܘܡܩܪܘܒܐ ܡܢܕܝܢ̈ܐ ܘܦܠܚܐ ܝܢܐ ܩܐ ܙܕܩ̈ܐ ܕܐܘܡܬܐ، ܘܐܬܝ ܚܕܟܡܐ ܐܢܫ̈ܐ ܗܕ ܬܘܕܝܬܐ، ܗܕ ܠܝܬ ܠܗܘܢ ܫܘܠܐ، ܝܥܢܝ ܒܚܕ ܦܘܠܚܢܐ ܠܝܬ ܠܗܘܢ. ܥܒܕܐ ܝܢܐ critique ܠܕܐܗܐ ܡܢܕܝ. ܠܐ ܥܒܕ ܠܗܘܢ critique ܠܓܘܢܚ̈ܐ ܓܘܪ̈ܐ ܕܗܘܐ ܠܗܘܢ. ܐܢܐ ܐܢ ܚܙܢ ܗܘܐ ܩܕܝܫܘܬܐ ܕܡܪܝ ܥܡܢܘܐܝܠ ܕܠܝ، ܗܘܝܕܐ ܚܕ بيان ܡܐܟ ܕܥܒܕ ܠܗ ܗܕܝܐ ܩܐ سيدة نجاة، ܐܢܐ ܝܥܢܝ ܒܣܓܕܢ ܗܘܐ ܠܗ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܩܐ ܗܕܟܐ ܡܢܕܝܢ̈ܐ ܓܘܪ̈ܐ ܠܐ ܬܚܡܢܝ. ܐܢܝ ܠܐ ܝܢܐ كرامة ܕܝܢ، ܐܢܝ ܠܐ ܝܢܐ ܐܝܩܪܐ ܕܝܢ، ܐܢܝ ܠܐ ܝܢܐ ܫܡܛܐ ܒܝܢ. ܐܝܢܐ ܫܚܠܦܬܐ ܕܚܕ ܐܢܫܐ ܡܢ ܕܪܓܐ، ܕܪܩܘܒܠ ܨܒܝܢܐ ܕܝܗ ܝܠܗ؟ ܘܐܢܬ ܝܠܗ ܕܪܩܘܒܠ ܨܒܝܢܐ ܕܝܘܟܘܢ، ܝܥܢܝ، ܡܘ ܒܫܚܠܦ، ܡܘ ܒܫܚܠܦ؟ ܝܥܢܝ ܐܢ ܗܘܐ ܟܟܟܝ ܘܐܢ ܗܘܐ ܐܚܘܢܐ ܥܡܢܘܐܝܠ، ܐܢ ܦܠܚܝ ܕܘܙ، ܦܠܚܝ ܕܘܙ. ܘܐܢ ܦܠܚܝ ܠܐ ܕܘܙ، ܠܐ ܦܠܚܝ ܕܘܙ. ܐܢ ܗܘܐ ܟܠܕܢܝܐ ܘܐܢ ܗܘܐ ܐܬܘܪܝܐ. ܝܐ ܚܕ ܥܡܐ ܝܘܚ، ܝܐ ܠܐ ܝܘܚ ܚܕ ܥܡܐ. ܐܘܐ ܓܪܓ ܐܗܐ ܒܘܩܪܐ ܦܐܫ ܦܪܝܩܐ ܐܚܪܢܐ. ܐܢܐ ܠܐ ܒܥܝܢ ܚܕ ܡܢ ܬܚܪܙܬܐ ܕܝܢ ܕܐܕܝܘܡ ܓܘ ܕܐܝܐ ܢܘܩܙܐ ܗܕܟܐ ܒܫܟܠܐ ܟܘܡܐ، ܒܥܝܢ ܡܢܘܟܘܢ ܚܝܪܬܘܟܘܢ ܩܐ ܕܥܬܝܕ ܚܕܟܡܐ ܗܘܝܐ ܚܕ ܒܗܪܢܬܐ. ܒܫܪܢ ܡܢ ܓܒܘܟ ܪܒܝ ܨܒܪܝ، ܕܐܟܝ ܕܚܫܒܘ ܕܥܬܝܕ ܕܝܢ، ܚܘܫ ܐܡܪܚ ܓܘ ܥܝܪܩ ܗܕܝܐ، ܣܒܒ ܐܕܝܘܡ ܗܡܙܡܚ ܒܘܬ ܥܝܪܩ، ܚܪܬܐ ܒܠܟܐ ܕܚܪܣܝܬ̈ܐ ܐܚܪ̈ܢܐ، ܚܘܪܙܐ ܐܚܪܢܐ ܒܗܡܙܡܚ ܒܘܬ ܣܘܪܝܐ ܡܢܕܪܫ. ܐܝܢܐ ܐܕܝܘܡ ܒܘܬ ܥܝܪܩ ܝܢ ܗܡܙܡܚ، ܕܐܟܝ ܝܬܘܢ ܚܙܝܐ ܠܗ قائم ܕܝܢ ܕܥܬܝܕ ܕܝܢ ܬܡܐ؟ ܡܢ ܒܬܪ ܐܗܐ ܟܘܢܫܐ ܕܫܘܬܐܣ̈ܐ ܘܓܒ̈ܐ ܕܝܢ ܓܘ ܐܬܪܐ، ܗܠܒܬ ܓܫܩܬܐ ܚܝܪܬܐ ܫܘܚܠܦܬܐ ܝܠܗ، ܗܠܒܬ ܝܠܗ ܒܘܫ ܒܗܪܢܬܐ ܩܐ ܕܥܬܝܕ. ܘܐܝܬܠܢ ܣܒܪܐ ܩܕ ܐܢܝ ܓܒ̈ܐ ܡܓܡܪܝ ܐܘܪܚܐ ܗܠ ܡܛܝ ܠܢܝܫܐ. ܐܝܢܐ ܐܢܐ ܐܚܟܝ ܚܕ ܡܢܕܝ، ܝܥܢܝ، ܥܓܘܒܐ ܝܘܢ ܓܘ ܕܐܢܝ ܓܒ̈ܐ ܘܫܘܬܐܣ̈ܐ ܕܝܢ. ܗܠ ܗܕܝܐ ܠܐ ܡܨܝ ܠܗܘܢ ܚܕܟܡܐ ܡܢ ܕܐܢܝ ܓܒ̈ܐ، ܡܢ ܓܒܐ ܕܗܘܝ 16، ܦܝܫܝ ܗܘܘ ܐܫܬܐ، ܝܐ ܐܚܘܢܝ. 10 ܐܚܪ̈ܢܐ ܥܒܕܝ ܗܘܘ ܠܗ ܓܢܗ ܚܝܕܝ ܗܘܘ ܠܗ ܒܙܘܕܐ. ܝܥܢܝ ܒܚܕ ܫܡܐ، ܒܚܕ ܢܝܫܐ، ܒܚܕ ܛܟܣܐ ܓܘܝܐ، نظام داخلي. ܝܥܢܝ ܐܘܐ ܡܢܕܝ ܕܝܢܐ ܒܝܬܒܐ ܡܘܕܠܐ ܓܪܓ ܩܪܒܢܝ ܗܘܘ ܠܐܘܕܠܐ، ܣܒܒ ܢܝܫܐ ܕܐ ܠܐ ܝܘܢ ܒܚܫܒܐ ܐܝܬܢ ܢܝܫܐ ܗܕܟ ܦܪܝܫܐ ܪܒܐ ܦܘܪܫܘܢܝܐ ܐܝܬܢ ܒܝܠ ܢܝܫ̈ܐ. ܟܠܝܗܝ ܚܕ ܢܝܫܐ ܐܝܬܠܗܘܢ. ܐܝܢܐ ܒܠܟܐ ܐܝܬܢ ܚܕܟܡܐ ܡܢܝܗܝ ܢܝܫ̈ܐ ܦܪܝܫܐ ܝܢܐ. ܐܢܝ ܐܘܟܝ ܦܝܫܝ ܓܢܗ، ܐܝܢܐ ܐܝܬܢ ܓܒ̈ܐ ܐܚܪ̈ܢܐ ܪܒܐ ܙܥܘܪ̈ܐ ܘܪܒܐ، ܐܢ ܚܝܕܝ ܗܘܘ ܥܒܕܝ ܗܘܘ ܠܗܘܢ ܚܕ ܓܒܐ. ܝܥܢܝ ܡܢ ܓܒܐ ܕ14، 15 ܗܘܐ ܠܢ ܐܪܒܥܐ ܚܡܫܐ ܓܒ̈ܐ. ܐܘܐ ܡܢܕܝ ܒܬ ܗܘܐ ܗܘܐ، ܘܒܚܫܒܢ ܐܘܐ ܓܪܓ ܗܘܐ ܒܕܥܬܝܕ. ܘܐܝܬܠܢ ܣܒܪܐ ܩܕ ܡܛܚ ܠܢܝܫܢ، ܝܥܢܝ ܐܢܐ ܒܚܫܒܢ، ܝܥܢܝ ܐܢ ܦܝܫܚ ܠܕܐܗܐ ܐܘܪܚܐ ܘܛܠܒܚ ܒܙܕܩܐ ܕܝܢ، ܓܪܓ ܦܝܫܝ ܝܗܒܐ ܩܬܢ ܙܕܩܐ ܕܝܢ. ܓܪܓ ܫܩܠܚ ܠܗܘܢ ܐܚܢܢ ܙܕܩܐ ܕܝܢ. ܒܚܝܠܐ ܕܐܠܗܐ. ܐܝܬܠܝ ܣܒܪܐ. ܒܚܝܠܐ ܕܐܠܗܐ. ܘܗܘܝܬܘܢ ܒܣܝܡܐ ܪܒܐ طبعا، Assyria TV، ܘܐܝܬܠܝ ܣܒܪܐ ܩܕ ܗܡܫܐ ܗܘܐ ܒܫܘܫܛܐ. ܒܣܝܡܐ ܪܒܝ ܘܡܡܛܐ ܗܘ ܢܝܫܐ ܕܐܝܬܠܢ. ܒܣܝܡܐ ܐܪܚܐ ܡܝܩܪܐ ܓܘ ܟܠ ܚܕ ܬܪܣܐ ܕܝܢ. ܪܒܝ ܝܠܕܐ، ܚܬܡܐ ܡܢܘܟ، ܚܬܡܐ ܚܝܪܬܐ ܚܬܡܐ ܕܥܬܝܕ ܕܝܢ ܒܗܘܐ ܒܗܪܢܐ ܗܠܒܬ. ܐܝܢܐ ܐܝܬ ܚܕܟܡܐ ܡܢܕܝܢ̈ܐ ܓܪܓ ܡܛܚ ܐܠܗ ܝܥܢܝ. ܝܥܢܝ ܚܕܟܡܐ ܬܚܡܢܬܢ ܗܘܝܐ ܪܘܝܚܬܐ. توعية ܥܒܕܚ ܓܘ شعب ܕܝܢ، ܓܘ ܥܡܐ ܕܝܢ. ܥܡܐ ܕܝܢ ܓܪܓ ܦܐܫ ܐܣܝܪܐ ܒܐܪܥܐ، ܓܪܓ ܦܐܫ ܣܢܝܕܐ ܗܘ ܥܡܐ ܕܝܠܗ ܓܘ ܐܪܥܐ من قبل ܫܘܬܐܣ̈ܐ، ܓܪܓ ܗܘܝ ܠܢ lobby ܓܘ ܐܬܪ̈ܘܬܐ ܕܓܠܘܬܐ، ܓܘ ܝܘܪܘܦ، ܓܘ ܐܡܪܝܟܐ، ܩܕ ܦܐܫ ܣܢܝܕܐ ܗܘ ܥܡܐ ܕܝܠܗ ܬܡܐ. ܐܢ ܐܢܐ ܡܢܕܝܢ̈ܐ ܡܨܝ ܠܢ ܚܘܩܚ ܠܢ، ܘܚܪܬܐ ܦܠܛܐ ܡܢ ܡܘܚܢ ܐܝܬ ܐܢܐ ܝܘܢ 75%، ܐܢܬ ܝܘܬ 25%. ܐܝܐ ܒܣ ܐܚܪܢܐ ܪܦܚ ܠܗ. ܐܢܐ ܩܐ ܕܝܝ ܝܠܗ ܒܐܡܪܐ ܝܘܚ 75%، ܬܐ ܡܢ ܩܠܬ 100%. ܠܐ ܝܘܚ 75%. ܟܠܢ ܕܝܘܟ ܝܘܚ، ܐܢܬ ܕܝܢ. ܡܢ ܓܒܐ ܕܐܙܠܚ ܣܝܦܢ ܡܚܪܦܚ ܠܗ ܘܥܒܕܚ ܠܒܢܝ̈ ܐܘܡܬܢ ܕܩܪܝܐ ܝܢܐ ܫܡܗ ܣܘܪܝܝܐ، ܝܢ ܒܢܝ̈ ܐܘܡܬܢ ܩܪܝܐ ܝܢܐ ܫܡܗ ܐܬܘܪܝܐ، ܝܢ ܒܢܝ̈ ܐܘܡܬܢ ܩܪܝܐ ܝܢܐ ܫܡܗ ܟܠܕܝܐ، ܠܐ. ܐܙܠܚ توعية ܥܒܕܚ ܓܘ ܒܢܝ̈ ܐܘܡܬܢ ܕܝܢܐ ܩܪܝܐ ܓܢܗ ܥܪܒܝܐ، ܐܢܝ ܡܕܥܪܚ ܠܗ ܠܟܠܕܝܘܬܐ، ܡܕܥܪܚ ܠܗ ܠܐܬܘܪܝܘܬܐ، ܡܕܥܪܚ ܠܗ ܠܣܘܪܝܝܘܬܐ. ܠܐܝܢܝ ܓܒܐ ܕܕܪܝ ܩܢܝܬܐ ܝܠܗ ܩܐܠܢ. ܚܘܫ ܓܘ ܕܐܢܝ ܥܒܕ توعية ܡܕܥܪ ܠܟܠܕܝܘܬܐ ܦܝܫܝ ܥܪܒܝܐ. ܘܚܪܬܐ ܐܢܐ ܥܓܘܒܐ ܦܠܘܬܐ ܝܢܐ ܒܘܝܢ̈ܐ ܕܪܩܘܒܠ ܚܕ ܣܗܡܐ ܒܢܝ̈ ܐܘܡܬܢ ܩܪܝܐ ܝܢܐ ܫܡܐ، ܡܦܠܘܚܐ ܝܢܐ ܫܡܐ ܐܬܘܪܝܐ، ܒܐܡܪܐ ܠܐ ܡܨܚ ܦܠܚܚ ܡܢ ܕܐܘܐ ܓܒܐ. ܚܙܐ ܠܘܟ ܓܘ، ܝܥܢܝ ܠܐ ܡܨܝ ܠܗܘܢ ܥܒܪ ܠܗܘܢ ܓܘ مجلس، ܓܘ ܟܘܢܫܐ، ܓܘ تجمع التنظيمات السياسية الكلدانية السريانية، ܠܐ ܡܨܝ ܠܗܘܢ ܥܒܕ ܠܗܘܢ. ܠܐ ܡܨܝ ܠܗܘܢ ܥܒܪ ܠܗܘܢ. ܣܒܒ ܠܐ ܝܢܐ، ܐܢܐ ܪܓܫܢ ܒܠܟܐ ܕܠܐ ܝܢܐ ܡܗܘܡܢ̈ܐ ܒܚܘܝܕ ܐܘܡܬܐ. ܐܝܢܐ ܗܘܡܢ̈ܐ ܒܚܘܝܕ ܕܐܘܡܬܐ، ܠܐ ܓܘ ܒܘܝܢܐ ܕܝܗ ܗܘܐ ܗܘܐ ܗܕܟܐ ܡܢܕܝܢ̈ܐ، ܨܪܘ ܐܘܡܬܐ ܐܚܟܝ ܒܬ ܚܕ مرجع كنسي، ܓܪܓ ܒܬ ܟܠܗ كنائس. ܘܚܪܬܐ ܐܙܠܝ ܡܝܬܝ وفد ܡܢ ܐܬܪܐ ܕܩܪܝ ܠܗ ܓܢܗ ܥܪܒܝܐ ܡܫܝܚܝܐ. ܥܒܕܐ ندوات ܩܐܠܗ ܓܘ ܫܘܬܦܘܝܬ̈ܐ ܕܝܢ. ܕܐܟܝ ܐܝܬ ܡܢ ܕܐܘܢ، ܐܘܢ ܩܪܝ ܓܢܗ ܥܪܒܝܐ ܡܫܝܚܝܐ. ܕܐܟܝ ܐܝܬ ܡܨܝܐ ܡܢ ܕܐܘܢ ܥܒܕܐ تعامل ܕܝܠܗ إلغاء ܥܒܕܘܟ. ܐܚܟܝ ܠܐ ܝܬ ܡܨܝܐ ܥܒܕܐ تعامل ܡܢ ܚܕ ܕܢܐ ܩܒܘܠܘܟ ܝܠܗ ܝܘܬ ܟܠܕܝܐ، ܝܘܬ ܐܬܘܪܝܐ، ܝܘܬ ܣܘܪܝܝܐ. ܐܘܐ تناقض ܐܢܐ ܠܐ ܝܘܢ ܦܪܡܘܝܐ، ܘܐܝܬ ܠܝ ܗܝܒܝ ܦܘܢܝܐ ܟܣ ܕܐܢܝ ܝܠܗ، ܠܐ ܝܠܗ ܟܣܠܢ. ܪܒܝ ܝܠܕܐ ܡܪܘܓܐ، ܡܫܬܐܠܢܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܦܢܝܬܐ ܕܣܟܢܕܝܢܒܝܐ، ܪܒܝ ܨܒܪܝ ܝܫܘܥ، ܗܕܡܐ ܕܡܘܬܒܐ ܥܡܡܝܐ ܟܠܕܝܐ ܣܘܪܝܝܐ ܐܬܘܪܝܐ، ܒܣܝܡܐ ܪܒܐ ܩܐ ܬܪܘܬܘܟܘܢ ܕܗܘܝܬܘܢ ܐܪ̈ܚܐ ܝܩܝܪ̈ܐ ܘܥܙܝܙ̈ܐ ܒܟܠ ܚܕ ܥܕܢܐ ܓܘ ܕܐܗܐ ܚܘܪܙܐ ܕAssyria TV. ܒܣܝܡܐ ܪܒܐ ܩܐ ܗܘܝܬܘܟܘܢ ܥܡܝ. ܐܘܦ ܐܚܬܘܢ ܚܙܝܢ̈ܐ ܡܝܩܪ̈ܐ، ܒܣܝܡܐ ܪܒܐ ܩܐ ܦܝܫܬܘܟܘܢ ܥܡܢ ܩܐ ܕܐܗܐ ܡܬܚܐ ܝܪܝܟܐ، ܒܚܙܚ ܚܕܐ ܓܘ ܬܚܪܙܬܐ ܐܚܪܬܐ ܒܠܥܙܐ ܡܕܢܚܝܐ. ܦܘܫܘܢ ܒܫܠܡܐ.